ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܡܟܡܘܠܚ ܥܡܘܟܘܢ ܦܘܫܩܐ ܕܪܙܐ ܩܕܝܫܐ ܕܥܕܬܐ ܕܡܕܢܚܐ ܡܢ ܟܬܒܐ ܕܐܒܗ̈ܬܐ ܩܕܝܫ̈ܐ، ܟܠܗ ܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܡܛܝܠܢ ܠܨܠܘܬܐ ܕܝܠܗ ܒܐܡܪܐ ܟܗܢܐ ܗܘܐ ܠܗ ܩܢܘܢܐ. ܩܢܘܢܐ ܗܡܫܐ ܝܬܐ ܡܢ ܒܬܪ ܓܗܢܬܐ. ܐܝܬܠܢ ܬܠܬܐ، ܐܝܬܠܢ ܗܘܫܒܐ ܘܓܗܢܬܐ ܘܩܢܘܢܐ. ܗܘܫܒܐ ܐܡܝܪܢ ܝܠܗ ܦܪܦܠܬܐ، ܓܗܢܬܐ ܝܠܗ ܡܟܦܬܐ ܕܓܢܐ، ܘܩܢܘܢܐ ܝܠܗ ܗܡܫܐ ܩܢܘܢܐ ܕܫܟܪܬܐ ܕܫܟܪܚ ܒܝܗ ܘܚܬܡܚ ܒܝܗ ܟܠ ܡܢܕܝ. ܡܛܝܠܢ ܐܠܗ ܟܕ ܝܠܗ ܒܐܡܪܐ: ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܚܪܬܐ ܒܐܡܪܐ: ܘܪܫܡ ܥܠ ܩܢܘܡ̈ܐ ܟܕ ܡܪܡ ܐܝܕܗ ܚܕܟܐ ܡܢ ܠܥܠ، ܡܢ ܗܢܐ ܓܒܐ ܘܗܢܐ ܓܒܐ. ܒܐܡܪܐ ܐܗܐ ܪܘܫܡܐ ܝܠܗ ܥܠ ܛܝܦܐ ܘܥܠ ܓܢܗ ܐܝܟ ܕܝܠܗ ܥܒܕܐ. ܒܣ ܐܢܬ ܩܕܡܝܬܐ ܡܢ ܩܕܡ ܕܥܒܪܚ ܓܘ ܟܠܢ ܒܕܗܝ ܚܠܦܐ ܘܐܝܩܪܐ ܕܦܫܩܚ ܠܗ، ܡܘ ܝܠܗ ܡܥܢܝܐ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ؟ ܛܝܒܘܬܐ ܐܚܘܢܘ̈ܬܝ ܝܠܗ ܗܝ grace، ܗܝ ܫܦܩܬ، ܗܝ عطية، ܗܝ موهبة ܝܐܡܪܚ ܠܗ، ܕܡܪܢ ܝܫܘܥ ܡܫܝܚܐ. ܕܐܟܝ ܗܘܐ ܠܗ ܐܗܐ ܫܦܩܬ ܘܝܗܒܠܬܐ؟ ܝܠܗ ܗܘܐ ܠܗ ܡܢ ܚܘܒܐ ܕܐܠܗܐ ܒܒܐ ܩܐ ܥܠܡܐ، ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܒܪܘܢܗ ܝܚܝܕܝܐ ܫܘܕܪܗ ܒܘܬ ܚܛܪ ܕܥܠܡܐ، ܘܕܒܚ ܠܗ ܒܘܬ ܚܛܪ ܕܥܠܡܐ، ܩܕ ܟܠ ܕܗܡܢ ܒܝܗ ܚܝܐ. ܘܒܕܐܝܐ ܕܒܚܬܐ ܕܒܪܘܢܐ ܗܘܐ ܠܢ ܫܘܬܦ̈ܐ، ܗܘܐ ܠܢ ܫܪܝܟ̈ܐ ܒܪܘܚܐ ܕܩܘܕܫܐ، ܐܝܓܗ ܕܗܘܡܢ ܠܢ ܒܡܪܢ ܝܫܘܥ ܡܫܝܚܐ، ܩܡ ܝܗܒܠ ܠܢ ܪܘܚܐ ܩܕܝܫܬܐ، ܐܝ ܕܡܗܕܝܐ ܠܢ ܓܘ ܚܝܘܬܢ، ܐܝ ܕܡܢܟܣܐ ܠܢ، ܡܠܦܐ ܠܢ، ܐܝ ܕܡܚܙܝܐ ܠܢ ܡܘܕܝ ܝܠܗ ܨܦܝܝ، ܡܘܕܝ ܝܠܗ ܠܐ ܨܦܝܝ، ܡܘܕܝ ܝܠܗ ܪܙܝܘܬܐ ܕܡܪܝܐ، ܣܒܒ ܪܘܚܐ ܟܐ ܫܩܠܐ ܡܢ ܒܪܘܢܐ ܘܟܐ ܐܡܪܐ ܩܐܠܢ. ܣܒܒ ܡܪܢ ܗܕܟܐ ܐܡܝܪܗ: ܪܘܚܐ ܦܪܩܠܝܛܐ ܕܐܬܐ ܟܣܠܘܟܘܢ ܠܐ ܗܡܙܡ ܡܢ ܓܢܗ، ܐܠܐ ܟܐ ܫܩܠ ܡܢܝ ܘܝܗܒܠ ܩܐܠܘܟܘܢ، ܡܚܙܐ ܠܘܟܘܢ ܡܘ ܝܠܗ ܣܢܝܩܬܐ ܕܡܟܡܠܝܬܘܢ ܪܙܝܘܬܝ ܘܕܐܟܝ ܩܪܝܬܘܢ ܓܘ ܚܝܘܬܘܟܘܢ، ܩܕ ܦܝܫܝܬܘܢ ܚܩܝܪ̈ܐ ܥܡܝ. ܐܢܝ ܟܠܗ ܒܐܡܪܐ ܝܠܗ ܗܘܐ ܥܡܢ ܟܠܢ، ܗܕܝܐ ܘܒܟܠ ܥܕܢ ܘܠܥܠܡ ܥܠܡܝܢ. ܐܡܝܢ، ܐܡܝܢ. ܣܒܒ ܣܢܝܩܐ ܝܘܚ ܠܫܦܩܬ ܕܡܪܝܐ ܩܕ ܚܝܚ، ܘܣܢܝܩܐ ܝܘܚ ܠܚܘܒܐ ܕܐܠܗܐ ܕܥܒܕ ܪ̈ܚܡܐ ܐܠܢ، ܘܣܢܝܩܐ ܝܘܚ ܠܪܘܚܐ ܕܩܘܕܫܐ ܗܘ ܕܡܗܕܝ ܠܢ ܓܘ ܐܘܪ̈ܚܬܢ ܘܡܚܙܐ ܠܢ ܕܐܟܝ ܚܝܚ ܒܙܕܘܥܬܐ ܕܝܗ ܘܡܢܟܣ ܠܢ ܥܠ ܚܛܝܬ̈ܢ ܕܝܘܚ ܥܒܕܐ ܟܠ ܝܘܡܐ ܘܒܪܚܩܘܢܐ ܝܘܚ ܡܢܗ. ܚܪܬܐ ܫܪܘܝܐ ܝܠܗ ܒܐܡܪܐ: ܘܡܟܪܙ ܡܫܡܫܢܐ ܟܪܘܙܘܬܐ ܟܠܢ ܒܕܗܝ ܚܠܦܐ ܘܐܝܩܪܐ. ܫܪܘܝܐ ܝܠܗ ܡܪܝ ܢܪܣܝ ܐܝܓܗ ܕܝܠܗ ܡܦܫܘܩܐ ܐܗܐ، ܡܚܙܘܝܐ ܝܠܗ ܟܡܐ ܥܬܝܩܬܐ ܝܠܗ ܐܗܐ ܟܠܢ ܒܕܗܝ ܚܠܦܐ ܘܐܝܩܪܐ ܒܬ ܥܒܕܚ ܦܫܩܚ ܠܗ. ܡܚܙܘܝܐ ܝܠܗ ܐܗܐ ܟܪܘܙܘܬܐ ܟܡܐ ܐܢܢܩܝܬܐ ܝܠܗ. ܡܢ ܩܕܡ ܕܥܒܪܚ ܓܘ ܟܠܢ ܒܕܗܝ ܚܠܦܐ ܘܐܝܩܪܐ، ܐܢ ܦܬܚܝܬܘܢ ܟܬܒܐ ܕܬܘܪܓܡܐ ܕܝܠܗ ܥܒܝܕܐ ܒܡܪܝ ܥܒܕܝܫܘܥ ܕܨܘܒܐ، ܘܦܝܫܐ ܝܠܗ ܡܓܘܡܥܐ ܘܡܘܬܒܐ ܡܘܕܠܐ ܛܒܝܥܐ ܒܝܬ ܩܫܝܫܐ ܝܘܣܦ ܕܩܠܝܬܐ، ܦܬܐ ܕ98، ܚܙܝܬܘܢ ܐܝܬ ܚܡܫܐ ܥܘܢܝܬ̈ܐ، ܒܐܡܪܐ: ܡܫܪܐ ܡܫܡܫܢܐ ܥܡ ܓܘܕܐ ܘܐܡܪܝ ܥܘܢܝܬ̈ܐ ܐܢܐ: ܚܙܘ ܗܟܐ ܠܕܢܢܐ، ܚܙܝܡܘܢ ܕܐܢܐ ܝܘܢ. ܡܘ ܒܥܝ ܐܡܪ ܡܪܢ ܩܐܠܢ؟ ܒܐܡܪܐ ܝܠܗ: ܐܢܐ ܝܘܢ ܠܚܡܐ، ܐܢ ܐܢܐ ܠܚܡܐ ܕܢܚܬ ܡܢ ܪܘܡܐ، ܨܠܐ ܠܝ ܡܢ ܪܘܡܐ، ܘܐܡܪ ܦܪܘܩܢ ܓܡ، ܐܡܝܪܗ ܦܪܘܩܢ ܕܐܢܐ ܝܘܢ ܠܚܡܐ ܕܨܠܐ ܠܝ ܡܢ ܪܘܡܐ. ܒܪܙܐ ܩܡ ܐܡܪ ܠܗ ܠܬܠܡܝ̈ܕܐ. ܣܒܒ ܐܝܓܗ ܕܡܪܢ ܗܘܡܙܡ ܠܗ ܓܘ ܩܦܠܐܘܢ ܕ6 ܝܘܚܢܢ ܒܣ ܕܦܓܪܗ، ܐܡܝܪܗ ܦܓܪܝ، ܗܘ ܕܠܐ ܐܟܠ ܡܢ ܦܓܪܐ ܕܒܪܘܢܐ ܕܐܢܫܐ ܘܫܬܐ ܡܢ ܕܡܗ، ܪܒܐ ܥܒܪ ܠܗܘܢ ܒܫܟܘܬܐ ܒܕܐܝܐ. ܘܟܦܪ ܠܗܘܢ ܒܡܪܢ، ܐܡܪܐ ܘܪܒܐ ܡܢ ܬܠܡܝ̈ܕܐ ܕܥܪ ܠܗܘܢ ܒܬܪܗ. ܘܐܘܦܢ 12 ܕܝܗܘܘ ܬܡܐ، ܚܕܟܐ ܝܗܘܐ ܦܝܫܐ، ܡܪܢ ܓܘܫܩ ܠܗ ܒܝܗ، ܐܡܝܪܗ ܐܘܦ ܐܚܬܘܢ ܒܥܝܬܘܢ ܐܙܠܝܬܘܢ؟ ܐܡܝܪܗ ܡܪܝ ܦܛܪܘܣ ܩܐܠܗ: ܡܪܢ، ܗܡܙܡܢ ܕܚܝ̈ܐ ܝܢܐ ܟܣܠܘܟ، ܠܚܡܐ ܕܚܝ̈ܐ ܐܢܬ ܝܘܬ. ܐܝܓܗ ܕܝܠܗ ܒܐܡܪܐ ܗܡܙܡܢ، ܝܥܢܝ ܡܠܬܐ ܕܚܝ̈ܐ ܐܢܬ ܝܘܬ، ܘܡܠܬܐ ܝܠܗ ܠܚܡܐ ܕܚܝ̈ܐ، ܡܚܝܐ ܠܗ ܓܢܐ ܕܒܪܢܫܐ ܕܝܠܗ ܣܢܝܩܬܐ. ܒܐܡܪܐ ܝܠܗ ܚܪܬܐ ܓܘ ܕܗܝ ܥܘܢܝܬܐ: ܟܠ ܡܢ ܕܒܚܘ ܒܩܪܐ ܘܢܣܒ ܠܝ. ܟܠ ܡܢ ܒܚܘܒܐ ܩܪܒܢ ܘܫܩܠ ܠܝ، ܚܝܐ ܒܝܝ، ܒܬ ܚܝܐ ܒܝܝ، ܠܐ ܒܓܢܗ، ܠܐ ܡܢ ܥܩܠܕܪܘܬܐ ܘܡܢܕܝ ܕܥܒܕ ܠܗ ܐܘ، ܒܬ ܡܪܢ ܒܚܝܐ ܝܘܚ ܐܚܢܢ ܒܫܦܩܬ ܕܝܗ. ܐܝܐ ܝܠܗ ܫܦܩܬ ܕܝܠܗ ܠܐܟܐ ܡܚܙܘܝܐ، ܘܡܕܒܪܢܘܬܐ ܐܠܗܝܬܐ ܕܝܠܗ ܗܘܝܬܐ ܡܢ ܩܕܡܝܬܐ ܗܠ ܐܒܕ، ܘܝܪܬ ܠܗ ܡܠܟܘܬܐ. ܐܢ ܝܠܗ ܗܕܟܐ ܐܘܪܚܐ ܕܚܝ̈ܐ ܦܝܫܬܐ ܝܠܗ ܝܗܒܠܬܐ ܩܐܠܢ ܒܦܓܪܐ ܘܕܡܐ ܕܒܪܘܢܐ ܘܒܡܥܡܘܕܝܬܐ ܩܕܝܫܬܐ، ܩܡܘ ܝܠܗ ܐܕܝܘܡ ܝܘܡܐ ܙܚܡܬ ܩܐܠܢ ܕܡܟܡܠܚ ܠܗ؟ ܐܝܬ ܒܘܫ ܒܣܝܡܐ ܡܢ ܦܓܪܐ ܘܕܡܐ ܕܡܫܝܚܐ ܕܐܢܫܐ ܐܙܠ ܩܪܒ ܠܗ؟ ܘܚܙܝܐ ܝܬܘܢ ܪܙܐ ܕܝܢ ܝܠܗ ܡܥܓܒܢܐ. ܡܩܕܡܝܬܐ ܪܙܐ ܦܝܫܐ ܝܠܗ ܦܘܠܝܐ ܠܬܪܝ. ܣܗܡܐ ܩܕܡܝܐ ܡܢ ܪܙܐ ܝܠܗ ܩܪܝܬܐ ܘܡܟܪܙܝܬܐ، ܘܣܗܡܐ ܬܪܝ ܝܠܗ ܩܘܕܫܐ. ܩܕܡܝܬܐ ܩܐ ܫܡܥܬܐ ܘܚܙܝܬܐ ܘܡܨܝܬܐ ܘܡܩܕܫܬܐ ܕܬܚܡܢܝܬ̈ܐ، ܚܪܬܐ ܩܐ ܦܓܪܐ ܘܓܢܐ ܙܐ ܡܩܕܫܐ ܒܦܓܪܐ ܘܕܡܐ ܕܡܫܝܚܐ ܕܒܝܗ ܝܠܗ ܦܘܪܩܢܐ. ܐܝܐ ܗܝ ܥܘܢܝܬܐ ܩܕܡܝܬܐ ܕܝܠܗ ܒܐܡܪܐ: ܐܢ ܐܢܐ ܠܚܡܐ ܕܐܢܐ ܝܘܢ ܠܚܡܐ، ܐܡܝܢ. ܚܪܬܐ ܒܐܡܪܐ ܝܠܗ: ܒܪܟ ܠܡܪܝܐ ܡܠܐܟ̈ܐ، ܒܪܟܘܢ ܝܐ ܡܠܐܟ̈ܐ ܠܡܪܝܐ. ܩܡܘ؟ ܒܐܡܪܐ ܣܒܒ ܐܢܝ ܟܪ̈ܘܒܐ ܘܣܪ̈ܦܐ ܕܝܢܐ ܬܡܐ ܘܪܒܝ ܡܠܐܟ̈ܐ ܕܝܢܐ ܡܢ ܬܓܡܐ ܕܡܠܐܟ̈ܐ، ܒܐܡܪܐ ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ ܕܟܠܐ ܘܪܬܝܬܐ ܓܐ ܩܝܡܝ ܩܡ ܡܕܒܚܐ، ܘܚܝܪܝ، ܝܥܢܝ ܓܫܩܝ ܒܟܗܢܐ ܩܨܐ ܘܦܠܐ ܦܓܪܐ ܕܡܫܝܚܐ ܗܢܓܐ ܚܘܣܝܐ ܕܓܢܗ̈ܐ. ܐܡܝܢ. ܙܐ ܐܝ ܬܪܝ ܡܘ ܝܠܗ ܡܚܙܘܝܐ؟ ܒܐܡܪܐ ܩܕܡܝܬܐ ܡܚܙܘܝܐ ܝܠܗ ܐܗܐ ܝܠܗ ܦܓܪܐ ܕܡܪܢ ܫܪܝܪܐ، ܥܠ ܦܘܡܐ ܕܡܪܢ ܕܐܡܝܪܗ ܐܗܐ ܝܠܗ ܦܓܪܝ ܘܐܗܐ ܝܠܗ ܕܡܝ، ܩܕ ܟܠ ܕܗܡܢ ܫܩܠ ܠܗ ܒܗܝܡܢܘܬܐ، ܣܒܒ ܐܗܐ ܝܠܗ ܗܝܡܢܘܬܐ. ܚܪܬܐ ܡܚܙܘܝܐ ܝܠܗ ܒܬܪ ܗܕܟ، ܒܐܡܪܐ ܡܢ ܣܒܒ ܒܐܗܐ ܪܙܐ ܩܕܝܫܐ ܕܡܪܢ ܣܘܦܝ ܠܗ ܠܬܠܡܝ̈ܕܐ، ܒܐܡܪܐ ܐܝܓܗ ܕܟܪ̈ܘܒܐ ܘܣܪ̈ܦܐ ܝܗܘܘ ܚܘܪܕܝܐ، ܐܝܓܗ ܕܬܠܡܝ̈ܕܐ ܥܒܕܝ ܗܘܘ ܪܙܐ، ܐܝܓܗ ܕܐܦܣܩܘܦ̈ܐ ܝܢ ܩܫ̈ܐ ܥܒܕܝ ܪܙܐ، ܒܐܡܪܐ ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ، ܓܘܪ̈ܢܐ ܕܡܠܐܟ̈ܐ، ܒܙܕܘܥܬܐ ܘܪܬܪܬܐ ܩܝܡܐ ܝܢܐ، ܟܠܝܐ ܝܢܐ ܩܡ ܡܕܒܚܐ، ܘܓܫܘܩܐ ܝܢܐ ܒܟܗܢܐ، ܘܫܗܘܬ ܠܗܘܢ ܕܐܟܠܝ ܗܘܘ ܡܢ ܕܐܗܐ ܦܓܪܐ ܘܠܐ ܡܨܝ ܠܗܘܢ. ܐܠܐ ܒܣ ܡܛܝ ܠܗ ܐܠܗ ܐܚܟܝ ܕܚܙܝ، ܐܝܢܐ ܐܚܬܘܢ ܝܠܘܟܘܢ ܫܪܝܟܐ ܓܘ ܦܓܪܐ ܕܒܪܘܢܐ ܕܐܠܗܐ ܘܓܘ ܕܡܐ ܕܝܗ. ܒܐܡܪܐ ܡܢ ܗܕܟܐ ܒܓܫܘܩܐ ܝܢܐ ܕܐܗܐ ܟܗܢܐ ܒܩܨܝܐ ܝܠܗ ܘܦܠܘܝܐ، ܒܝܕܥܝܐ ܝܢܐ ܡܘܕܝ ܝܠܗ، ܡܢ ܗܕܟܐ ܝܢܐ ܪܬܪܘܬܐ ܘܒܙܕܥܐ. ܩܡ ܩܨܝ ܠܗ، ܣܒܒ ܡܪܢ ܩܨܝ ܠܗ ܘܝܗܒ ܠܗ ܩܐ ܬܠܡܝ̈ܕܐ ܘܐܡܝܪܗ ܐܗܐ ܝܠܗ ܦܓܪܝ، ܩܡ ܦܠܝ ܠܗ ܩܐ ܬܠܡܝ̈ܕܐ. ܐܗܐ ܝܠܗ ܦܓܪܝ ܒܘܬ ܚܛܪ ܕܝܘܟܘܢ ܦܝܫܐ ܝܠܗ ܩܨܝܐ، ܝܢ ܬܒܝܪܐ، ܝܢ ܫܡܝܛܐ. ܘܐܗܐ ܝܠܗ ܕܡܝ ܒܘܬ ܚܛܪ ܕܝܘܟܘܢ ܦܝܫܐ ܝܠܗ ܬܦܝܚܐ، ܣܒܒ ܕܠܐ ܬܦܚܬܐ ܕܕܡܐ ܠܝܬ ܦܘܚܠܐ ܕܚܛܝܬ̈ܐ. ܡܢ ܗܕܟܐ ܚܙܝܐ ܝܬܘܢ ܐܗܐ ܪܙܐ ܡܥܓܒܢܐ، ܐܘܦ ܡܠܐܟ̈ܐ ܪܬܪܘܬܐ ܝܢܐ. ܚܪܬܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܡܪܝܐ ܐܚܕ ܒܐܝܕܗ، ܡܪܝܐ ܕܡܩ ܒܐܝܕܗ، ܢܘܪܐ ܒܓܡܘܪܬܐ ܢܫܩ ܐܫܥܝܐ. ܒܐܡܪܐ ܢܘܪܐ ܝܗܘܐ ܒܕܗܝ ܓܡܘܪܬܐ، ܐܚܢܢ ܩܪܚ ܩܐ ܩܘܪܒܢܐ، ܐܒܗ̈ܬܐ ܩܪܝܐ ܝܢܐ ܓܡܘܪܝܬܐ ܩܪܐ ܠܗ ܢܘܪܐ، ܣܒܒ ܐܝܬ ܓܘܗ، ܐܝܬ ܗܝ unity ܕܐܠܗܘܬܐ ܕܗܘܝܐ ܝܠܗ ܫܪܝܟܐ. ܐܝܓܗ ܕܝܠܗ ܒܩܪܝܐ ܪܘܚ ܩܘܕܫܐ، ܒܨܠܝܐ ܝܠܗ ܪܘܚܐ ܕܐܠܗܐ، ܪܦܪܘܦܐ ܝܠܗ ܗܘܝܐ، ܘܒܡܠܬܐ ܕܐܠܗܐ ܗܘܝܐ ܝܠܗ ܦܓܪܐ ܘܕܡܐ ܕܡܫܝܚܐ ܫܪܝܪܐܝܬ. ܒܗܝܡܢܘܬܐ ܟܐ ܡܩܒܠܚ ܠܗ ܐܗܐ ܡܢܕܝ. ܒܐܡܪܐ ܘܠܐ ܩܕܠܢ ܣܦܘ̈ܬܐ ܕܐܫܥܝܐ ܥܘܠܐ، ܐܠܐ ܦܝܫܠܗܘܢ ܡܚܘܣܝܐ. ܝܥܢܝ ܐܚܬܘܢ ܟܡܐ ܕܝܢܐ ܚܛܝܬܘܟܘܢ ܒܝܫ̈ܐ، ܐܢ ܝܬܘܢ ܕܡܓܕ ܐܬܝܐ ܬܡܐ ܡܟܦܬܐ ܕܓܢܐ، ܣܒܒ ܐܫܥܝܐ ܐܡܝܪܗ ܐܢܐ ܐܢܫܐ ܝܘܢ ܛܢܦܐ ܘܒܚܝܐ ܝܘܢ ܒܣܦܘ̈ܬܐ ܟܦܠ، ܝܢ ܒܚܝܐ ܝܘܢ ܒܝܠ ܛܝܦܐ ܟܦܠ. ܡܘܕܝ ܝܠܗ ܕܠܐ ܝܠܗ ܚܫܝܚܐ ܕܩܪܒܢ، ܐܠܐ ܩܡ ܡܚܫܚ ܠܗ ܡܢ ܣܒܒ ܡܟܝܟܘܬܐ ܕܩܘܪܒܢܐ، ܘܡܘܕܝ ܝܠܗ ܥܒܕ ܠܗ اعتراف ܒܚܛܝܬ̈ܐ. ܡܪܢ ܩܡ ܡܚܫܚ ܠܗ ܕܫܩܠ ܡܢ ܕܗܝ ܓܘܡܘܪܬܐ ܘܫܘܕܪܗ ܡܠܐܟܐ ܕܫܩܠ ܠܗ ܒܟܢܓܠ ܘܡܘܬܝ ܠܗ ܣܦܘ̈ܬܐ ܘܩܡ ܩܕܫ ܠܗܘܢ ܣܦܘ̈ܬܐ. ܟܡܐ ܒܘܫ ܪܒܐ ܦܓܪܐ ܕܒܪܘܢܐ ܕܐܢܫܐ، ܗܘ ܟܡ ܩܕܫ ܦܓܪܐ ܘܪܘܚܢ ܘܓܢܢ، ܠܐ ܐܚܟܝ ܣܦܘ̈ܬܢ. ܟܡܐ ܒܘܫ ܪܒܐ ܐܝܓܗ ܕܝܘܚ ܗܘܝܐ ܝܠܗ ܦܓܪܢ ܦܓܪܢ ܘܕܡܢ ܡܢ ܕܡܗ، ܘܓܪܡܢ ܡܢ ܓܪܡܗ، ܗܘܝܐ ܝܠܗ ܒܝܢ ܘܐܚܢܢ ܒܝܗ، ܗܘܝܚ ܫܪܝܟܐ ܥܡܗ ܓܘ ܕܐܢܝ ܡܘܗܒ̈ܬܐ، مواهب، ܐܢܝ gift ܪ̈ܘܚܢܝܐ ܕܦܝܫܐ ܝܢܐ ܝܗܒܐ ܩܐܠܢ. ܒܐܡܪܐ ܢܘܪܐ ܝܗܘܐ ܓܘ ܕܗܘ ܠܚܡܐ، ܫܩܝܠ ܠܗܘܢ ܡܝܘܬܐ ܘܢܛܪ ܠܗܘܢ ܕܢܛܪܝ ܦܓܪܝܗܝ ܘܚܘܒܝܗܘܢ ܝܩܕܝܢ. ܒܐܡܪܐ ܐܗܐ ܠܚܡܐ، ܐܗܐ ܦܓܪܐ ܕܦܝܫܠܗ ܝܗܒܐ ܩܐܠܢ، ܒܐܡܪܐ ܒܬ ܢܛܪ ܠܗܘܢ ܦܓܪ̈ܢܐ ܘܓܢܗ̈ܬܐ ܦܝܫܝ ܡܘܩܕܐ، ܒܬ ܦܝܫܝ ܫܝܦܐ، ܣܒܒ ܝܠܗ ܢܘܪܐ ܡܩܕܢܬܐ، ܡܩܕ ܟܠ ܟܬܘܐ ܘܩܝܘܪܐ ܕܝܢܐ ܓܘ ܒܪܢܫܐ، ܕܝܢܐ ܫܗܘܬܝܬ̈ܐ، ܕܝܢܐ ܚܘܒܐ ܕܐܗܐ ܥܠܡܐ، ܕܝܠܗ ܒܝܫܘܬܐ، ܕܝܠܗ ܥܝܢܐ ܒܝܫܬܐ، ܡܩܪܨܘܝܬ̈ܐ، ܟܪܒܐ، ܐܢܝ ܫܩܠܝ ܠܗ ܒܗܝܡܢܘܬܐ. ܐܢܝ ܕܡܗܡܘܢܐ ܝܢܐ ܕܐܗܐ ܝܠܗ ܕܪܡܢܐ ܕܚܝ̈ܐ. ܚܪܬܐ ܚܙܝܐ ܝܬܘܢ ܓܗܐ ܩܕܡܝܬܐ ܡܚܙܘܝܐ ܝܗܘܐ ܡܘܕܝ ܝܗܘܐ، ܐܗܐ ܝܠܗ ܠܚܡܐ. ܚܪܬܐ ܡܚܙܘܝܐ ܝܠܗ ܡܙܒܘܛܐ ܝܠܗ ܐܠܗ ܒܐܡܪܐ ܓܫܩ ܠܫܪܦܐ ܘܟܪܘܒܐ ܘܪܒܝ ܡܠܐܟ̈ܐ ܡܘܕܝ ܗܘܐ ܥܒܕܐ ܟܕ ܝܗܘܝܬܘܢ ܐܚܬܘܢ ܟܠܝܐ ܓܘ ܥܘܡܪܐ، ܕܠܐ ܝܬܘܢ ܒܚܫܒܐ ܐܘܐ ܪܙܐ ܐܠܗܝܐ ܕܝܠܗ ܓܘܪܐ ܕܚܕܟܡܐ ܠܐ ܗܡܢܝ، ܟܐ ܚܫܒܝ ܝܠܗ ܛܘܦܣܐ ܘܠܐ ܝܠܗ ܛܘܦܣܐ ܗܝܟ ܝܘܡܐ. ܣܒܒ ܠܗܡܙܡܢ ܕܡܪܢ ܟܐ ܗܡܢܚ ܐܚܢܢ، ܠܐ ܠܗܡܙܡܢ ܕܒܪܢܫܐ. ܚܪܬܐ ܩܡ ܡܚܙܐ ܠܢ ܛܘܦܣܐ ܡܢ ܓܘ ܥܬܝܩܬܐ، ܒܐܫܥܝܐ، ܗܪ ܒܕܗܘ ܛܘܦܣܐ ܝܗܘܐ ܕܡܘܬܒ ܠܗ ܥܠ ܣܦܘ̈ܬܐ ܕܐܫܥܝܐ ܐܗܐ ܓܡܘܪܬܐ، ܩܡ ܕܟܝܐ ܠܗ ܘܩܡ ܩܕܫܐ ܠܗ ܘܩܡ ܦܚܠܐ ܠܗܘܢ ܚܛܝܬ̈ܐ، ܟܡܐ ܒܘܫ ܪܒܐ ܦܓܪܐ ܘܕܡܐ ܕܒܪܘܢܐ ܕܐܢܫܐ. ܚܪܬܐ ܒܐܡܪܐ ܐܝܢܐ ܕܟܝܢ ܐܝܕܗ ܘܓܘܐ ܒܠܒܗ. ܐܢܝ ܕܝܢܐ ܡܕܘܟܝܐ ܐܝܕܬ̈ܗ ܘܡܓܘܒܝܐ ܝܢܐ ܒܠܒܗ. ܩܡܘ ܝܠܗ ܒܐܡܪܐ ܗܕܟܐ؟ ܝܥܢܝ ܐܢܝ ܕܩܪܒܢܝ ܡܢ ܕܗܘ ܪܙܐ، ܓܪܓ ܗܘܝ ܕܘܟܝܐ ܐܝܕܬ̈ܗ. ܝܥܢܝ ܐܝܕܬ̈ܗ ܠܐ ܡܠܝܐ ܡܙܢܝܘܬܐ ܘܦܘܠܚܢ̈ܐ ܒܝܫ̈ܐ ܕܥܠܡܐ. ܐܝܕܬ̈ܗ ܠܐ ܡܠܝܐ ܡܪܫܘܬ ܘܕܡܐ ܕܒܪܢܫܐ. ܐܝܕܬ̈ܗ ܠܐ ܡܠܝܐ ܡܬܘܪܩܠܐ ܘܡܩܪܨܘܬܐ. ܘܓܘܒܝܐ ܒܠܒܘܬ̈ܗ. ܐܢܐ ܠܒܝ ܓܘܒܝܐ ܝܘܢ ܩܐ ܡܪܝܐ ܕܗܘܐ ܐܚܟܝ. ܠܐ ܗܘܐ ܓܘܗ ܚܕ ܨܢܡ ܐܚܪܢܐ. ܠܐ ܗܘܢ ܒܣܓܕܐ ܠܓܢܝ. ܠܐ ܗܘܢ ܒܣܓܕܐ ܠܙܘܙܐ. ܠܐ ܗܘܢ ܒܣܓܕܐ ܠܚܕ ܡܢܕܝ ܕܝܠܗ ܒܝܫܐ ܓܘ ܕܐܗܐ. ܠܒܝ ܗܘܐ ܩܐ ܡܪܝܐ. ܟܡܐ ܡܢܢ ܠܒܘܬܢ ܝܢܐ ܩܐ ܡܪܝܐ. ܡܪܢ ܐܝܓܗ ܛܠܒ ܠܗ ܡܢܕܝ ܩܕܡܝܐ ܓܘ ܥܬܝܩܬܐ ܒܚܙܝܬܘܢ ܐܡܝܪܗ ܝܐ ܒܪܢܫܐ ܗܒܠܝ ܠܒܘܟ ܩܕܡܝܬܐ. ܩܡ ܕܝܗܒܠܬ ܠܝ ܓܝܒܘܟ ܘܝܗܒܠܬ ܠܝ ܙܘܙܘܟ ܘܝܗܒܠܬ ܠܝ ܒܢܝܢܘܟ. ܗܒܠܝ ܠܒܘܟ، ܝܥܢܝ ܟܠ ܦܘܠܚܢܢܘܟ ܗܘܝ ܩܐ ܚܩܪܐ ܕܫܡܝ. ܠܒܐ ܡܓܘܒܝܐ ܩܪܐ ܠܗ ܗܘܐ. ܡܪܝܐ ܐܠܗܐ ܓܘܒܝ ܠܗ، ܐܡܝܪܗ ܩܐ ܡܪܝ ܦܘܠܘܣ ܗܘܐ ܩܐܠܝ ܡܐܢܐ ܡܓܘܒܝܐ. ܟܐ ܡܐܢܐ ܝܠܗ ܦܓܪܐ ܘܪܘܚܐ ܘܓܢܐ. ܡܐܢܐ ܡܓܘܒܝܐ ܝܢܐ ܐܢܝ ܕܓܘܗ ܒܕܪܐ ܕܟܠ ܡܢܕܝ ܕܟܝܐ ܘܩܕܝܫܐ. ܕܗܘܐ ܦܠܛ ܡܢܗ ܪܝܚܐ ܕܒܣܡܐ ܘܡܐܟܘܠܝܬ̈ܐ ܒܣܝܡ̈ܐ ܘܡܝܐ ܕܫܬܐ ܡܢܘܟܘܢ، ܒܓܪܐ ܡܢܘܟܘܢ ܡܝܐ ܕܚܝ̈ܐ. ܐܢܝ ܝܢܐ ܠܒܘܬ̈ܐ ܡܓܘܒܝܐ ܕܡܒܘܥܐ ܕܚܝ̈ܐ ܦܠܛ ܡܢܗ. ܘܐܝܕܬ̈ܐ ܩܕܝܫ̈ܐ ܠܐ ܒܠܝܓܐ ܐܝܕܬ̈ܐ ܒܝܫܘܬܐ ܕܐܗܐ ܥܠܡܐ ܘܩܘܡܪ ܘܙܢܝܘܬܐ ܘܕܘܓܠܐ ܘܫܠܦܐ ܘܕܪܝܬܐ ܕܦܬܢܐ ܘܒܚܝܠܢܘܬܐ ܘܣܢܝܬܐ، ܐܢܝ ܕܝܠܗ ܦܪܦܘܣܢ ܟܠ ܝܘܡܐ ܕܠܐ ܕܝܠܗ ܐܘܦ ܡܢܕܝܢ̈ܐ ܛܒ̈ܐ ܐܕܝܘܡ ܒܐܡܪܐ ܘܝ ܠܕܗܘ ܒܪܢܫܐ ܕܐܡܪ ܩܐ ܡܢܕܝ ܛܒܐ ܘܒܝܫܐ ܘܩܐ ܡܪܝܪܐ ܚܠܝܐ. ܓܪܓ ܠܒܘܬܢ ܘܐܝܕܬܢ ܗܘܝ ܕܟܝ̈ܐ ܡܢ ܗܕܟܐ. ܩܪܒܢܚ ܒܬܝܒܘܬܐ ܚܪܬܐ. ܩܪܒܢܚ ܒܬܝܒܘܬܐ ܡܘ ܐܡܪܚ؟ ܝܐ ܡܪܢ ܐܢܬ ܝܕܥܬ ܕܐܚܢܢ ܠܐ ܚܫܝܚܐ، ܡܘ ܐܡܪܚ؟ ܦܬܚ ܠܝ ܬܪܥܐ ܕܙܕܝܩܘܬܐ، ܦܬܘܚ ܐܢܬ ܐܠܢ ܐܘܐ ܬܪܥܐ، ܘܬܪܥܐ ܝܠܗ ܡܪܢ، ܐܡܝܪܗ ܐܢܐ ܝܘܢ ܬܪܥܐ. ܠܐ ܥܒܪ ܫܒܪ ܡܢ ܦܢܓܪ̈ܢܐ ܘܡܢ ܓܘܕܢ̈ܐ، ܐܢܐ ܝܘܢ ܬܪܥܐ ܕܙܕܝܩܘܬܐ، ܐܢ ܥܒܪܘܟ ܒܝ ܒܬ ܗܘܬ ܙܕܝܩܐ، ܐܢ ܗܘܡܢܘܟ ܒܝ ܡܛܬ ܠܕܗܝ ܙܕܝܩܘܬܐ ܕܝܬ، ܐܢ ܟܠܗ ܠܒܘܟ ܗܘܡܢܐ ܝܘܬ، ܠܐ ܗܝܡܢܘܬܐ ܕܣܦܬ̈ܐ ܒܛܠܬܐ. ܡܘ ܝܘܚ ܒܐܡܪܐ ܠܐܟܐ ܚܪܬܐ؟ ܒܐܡܪܐ ܚܢܢܐ ܕܦܬܚ ܬܪܥܐ ܠܬܝܒ̈ܐ. ܚܢܢܐ ܝܠܗ، ܚܢܘܢ ܝܠܗ ܗܘ ܕܦܬܚ ܠܗ ܬܪܥܐ ܠܬܝܒ̈ܐ ܘܩܪܐ ܠܗ ܠܚܛܝ̈ܐ ܠܟܣܠܗ ܩܪܒܢܝ. ܐܝܟ ܕܐܢܬ ܝܘܬ ܝܐ ܡܪܢ ܓܘ ܥܬܝܩܬܐ، ܦܬܚ ܠܘܟ ܬܪܥܐ ܠܬܝܒ̈ܐ ܘܩܪܐ ܠܘܟ ܠܚܛܝ̈ܐ ܠܟܣܠܘܟ ܩܪܒܢܝ، ܦܬܘܚ ܠܢ ܐܘܦ ܐܚܢܢ ܬܪܥܐ ܕܪ̈ܚܡܐ، ܕܥܒܪܚ ܒܝܗ ܘܙܡܪܚ ܠܘܟ ܫܘܒܚܐ ܒܠܠܝܐ ܘܐܝܡܡܐ ܝܐ ܡܪܐ ܕܟܠ. ܕܦܘܡܢ ܠܐ ܫܠܐ ܡܢ ܗܓܝܬܐ ܒܣܦܪܘܟ ܩܕܝܫܐ ܘܬܫܒܘܚܝܬܘܟ ܘܪܙܐ ܕܝܘܟ ܘܚܩܪܘܟ ܘܦܘܠܚܢܢܘܟ ܓܘ ܚܝܘܬܢ ܕܝܬ ܦܠܚܐ ܝܐ ܡܪܐ ܟܠ ܪܘܦܦܐ ܕܦܐܫ ܝܩܝܪܐ ܫܡܘܟ ܒܝܢ. ܦܬܘܚ ܠܢ ܝܐ ܡܪܝ ܐܘܐ ܬܪܥܐ ܕܪ̈ܚܡܐ ܒܒܪܘܢܘܟ ܝܚܝܕܝܐ، ܒܘܬ ܚܛܪ ܒܪܘܢܘܟ ܐܘܐ ܬܪܥܐ، ܒܘܬ ܚܛܪ ܕܐܘܐ ܬܪܥܐ ܕܝܠܗ ܒܪܘܢܘܟ، ܦܬܘܚ ܠܢ ܕܥܒܪܚ ܒܝܗ، ܥܒܪܚ ܘܒܫܒܚܚ ܠܫܡܘܟ ܒܠܠܝܐ ܘܐܝܡܡܐ. ܗܠܒܬ ܐܘܐ ܝܠܗ ܡܙܡܘܪܐ. ܦܬܚ ܠܝ ܬܪܥܐ ܕܙܕܝܩܘܬܐ ܕܐܥܘܠ ܒܗܘܢ ܘܥܒܕܐ ܠܡܪܝܐ. ܐܡܝܢ. ܘܒܬܪ ܕܐܡܪ ܐܝܐ، ܚܪܬܐ ܒܕܐܪ ܐܡܪ: ܐܝܟ ܕܐܡܝܪܢ، ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܒܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܢ ܗܫܐ ܘܟܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܐܝ ܗܘܡܙܡ ܠܢ ܒܣܘ. ܚܪܬܐ ܒܐܡܪܐ: ܘܡܟܪܙܝ ܡܫܡܫܢ̈ܐ ܟܠܢ ܒܕܚܠܬܐ ܘܐܝܩܪܐ. ܗܡܙܘܡܐ ܝܢܐ ܐܒܗ̈ܬܐ ܘܩܕܡܝܐ ܕܝܠܗ ܦܫܘܩܐ ܐܗܐ ܪܒܐ ܥܬܝܩܬܐ ܝܠܗ ܡܢ ܕܪܐ ܕܚܡܫܐ، ܡܪܝ ܢܪܣܝ ܩܝܬܪܐ ܕܪܘܚܐ. ܡܕܘܥܐ ܝܢܐ ܩܐ ܡܗܘܡܢ̈ܐ ܩܕ ܗܡܫܐ ܗܘܝ ܗܙܪ، ܩܕ ܗܡܫܐ ܗܘܝ ܚܫܝܚ̈ܐ ܐܝܓܗ ܕܩܪܒܢܝ ܡܢ ܕܐܗܐ ܪܙܐ ܩܕܝܫܐ، ܒܡܝܩܪܬܐ، ܒܚܘܒܐ، ܒܫܠܡܐ. ܘܐܗܐ ܟܪܘܙܘܬܐ ܦܘܠܝܬܐ ܝܠܗ ܬܪܝ. ܚܕ ܡܢܗ ܡܚܙܘܝܐ ܝܠܗ ܡܕܒܪܢܘܬܐ ܐܠܗܝܬܐ ܓܘ ܚܝܘܬܢ. ܐܚܪܬܐ ܝܠܗ ܗܝܡܢܘܬܐ ܕܗܡܘܢܐ ܝܘܚ ܒܝܗ، ܗܝܡܢܘܬܐ ܫܪܝܪܬܐ ܘܡܘܕܘܝܐ ܝܘܚ ܕܪܩܘܒܠ ܕܗܪܛܝܩܘܬܐ. ܐܡܪܐ ܝܠܗ ܓܒܪܝܠ ܩܛܪܝܐ، ܐܗܐ ܗܝܡܢܘܬܐ ܦܝܫܠܗ ܡܘܬܒܬܐ ܩܕ ܫܡܛܐ ܠܬܘܕܝܬܐ ܕܗܪܛܝܩ̈ܐ، ܝܥܢܝ ܐܢܝ ܕܝܢܐ ܩܝܡ ܠܗܘܢ ܕܪܩܘܒܠ ܕܗܝܡܢܘܬܐ ܐܪܬܘܕܘܟܣܝܬܐ، ܗܝܡܢܘܬܐ ܕܥܕܬܐ ܕܡܕܢܚܐ ܕܝܠܗ ܐܪܬܘܕܘܟܣܝܬܐ ܬܪܝܨܬ ܫܘܒܚܐ. ܒܐܡܪܐ ܘܩܡ ܠܗ ܟܢܘܫܬܐ ܕܣܘܪ ܝܫܘܥ ܒܫܢܬܐ ܕ596، ܘܟܢܘܫܬܐ ܕܡܪܝ ܓܝܘܪܓܝܣ ܒ605، ܩܕ ܫܪܪܘܢ ܐܗܐ ܕܦܝܫܐ ܬܘܢܝܬܐ ܗܡܫܐ، ܘܛܠܒܝ ܐܢܝ ܕܝܢܐ ܓܘܗ ܗܡܫܐ ܪ̈ܚܡܐ. ܗܕܝܐ ܒܕ ܕܝܪܚ ܦܫܩܚ ܠܗ ܚܙܚ ܡܘܕܝ ܝܠܗ ܡܥܢܝܐ ܘܒܣ ܡܘܕܝ ܝܠܗ ܗܡܙܘܡܐ ܓܘ ܕܐܝܐ. ܒܐܡܪܐ ܝܠܗ ܡܪܝ ܢܪܣܝ، ܗܝܓܗ ܡܟܪܙܝ ܒܥܕܬܐ ܟܠܗ ܘܡܪܡܝ ܩܠܝܗܝ ܘܡܩܘܚܝ ܟܠܢ ܒܙܕܘܥܬܐ، ܡܩܪܒܢܚ ܠܪܙܐ ܕܦܓܪܗ ܘܕܡܗ ܒܗܝܡܢܘܬܐ ܕܚܫܐ ܕܒܪܘܢܐ ܕܐܢܫܐ. ܟܠܢ ܒܙܕܘܥܬܐ. ܚܙܐ ܠܘܟܘܢ ܩܡ ܚܕܟܡܐ ܡܠܐܟ̈ܐ ܡܪܬܪܘܬܐ ܝܗܘܘ ܕܩܪܒܢܝ ܗܘܘ ܡܢ ܕܐܗܐ ܪܙܐ، ܐܚܟܝ ܓܫܩܝ ܗܘܘ ܡܪܬܪܘܬܐ ܝܗܘܘ، ܟܡܐ ܒܘܫ ܪܒܐ ܐܚܢܢ ܕܝܘܚ ܒܩܪܒܘܢܐ ܘܒܫܩܠܐ ܡܢ ܕܐܗܐ ܪܙܐ ܐܠܗܝܐ. ܕܐܟܝ ܓܪܓ ܩܪܒܢܚ؟ ܩܪܒܢܚ ܟܠܢ ܒܙܕܘܥܬܐ ܘܐܝܩܪܐ. ܣܒܒ ܦܓܪܗ ܘܕܡܗ ܝܩܝܪܐ ܝܠܗ ܕܦܪܘܩܢ، ܘܠܐ ܩܪܒܢܚ ܐܝܟ ܐܢܫ̈ܐ ܚܫܝܡ̈ܐ ܕܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܫܩܠܐ. ܐܝܐ ܚܕ. ܡܕܘܥܐ ܝܠܗ، ܫܪܘܪܐ ܝܠܗ ܩܠܢ ܕܝܠܗ ܐܗܐ ܪܙܐ ܝܠܗ ܩܕܝܫܐ، ܘܚܙܐ ܠܘܟܘܢ ܒܐܡܪܐ ܝܠܗ ܐܫܥܝܐ ܡܘܕܝ ܝܠܗ ܒܝܗ ܩܕ ܩܡ ܩܕܫ ܠܗ، ܚܙܐ ܠܘܟܘܢ ܒܐܡܪܐ ܟܪ̈ܘܒܐ ܕܐܟܝ ܝܗܘܘ ܒܪܓܕܐ ܩܕܡܗ. ܡܢ ܗܕܟܐ ܩܪܒܢܝܬܘܢ ܒܐܝܕܬ̈ܐ ܕܟܝ̈ܐ ܘܡܓܘܒܝ̈ܐ ܕܠܒܐ ܩܐ ܡܪܢ ܐܚܟܝ. ܚܪܬܐ ܚܙܐ ܒܛܠܒܐ ܝܠܗ ܡܢܢ ܚܕܐ ܓܗܐ ܐܚܪܬܐ ܒܠܒܐ ܕܟܝܐ ܘܗܝܡܢܘܬܐ ܫܪܝܪܬܐ. ܒܠܒܐ ܕܟܝܐ، ܝܥܢܝ ܕܠܐ ܟܪܒܐ، ܕܠܐ ܟܝܢ. ܐܝܟ ܡܨܝܬܘܟ ܝܐ ܐܚܘܢܝ، ܐܝܓܗ ܕܐܝܬܠܘܟ ܟܪܒܐ ܡܢ ܚܕ ܐܚܘܢܐ، ܨܠܝ ܒܘܬ ܚܛܪܗ، ܫܠܡܐ ܗܘܐ ܒܝܢܬܘܟܘܢ at least. ܫܠܡܘܟܘܢ ܠܐ ܩܛܥܝܬܘܢ ܡܘܕܐ، ܣܒܒ ܟܪܒܐ ܝܠܗ ܐܘܦ ܫܠܡܐ ܠܐ ܗܘܐ. ܕܐܝܬ ܫܠܡܐ ܚܕ ܠܐ ܗܡܙܡ ܕܗܘ ܐܚܪܢܐ. ܫܠܡܐ ܗܘܐ ܗܡܫܐ. ܠܒܐ ܕܟܝܐ ܪܚܩܐ ܡܢ ܫܗܘܬܝܬ̈ܐ ܘܚܘܒܐ ܕܐܗܐ ܥܠܡܐ ܘܬܚܡܢܝܬ̈ܐ ܕܐܗܐ ܥܠܡܐ. ܘܗܝܡܢܘܬܐ ܫܪܝܪܬܐ. ܠܐ ܗܝܡܢܘܬܐ ܓܘ ܕܘܒܪܘܬܐ، ܝܥܢܝ ܓܘ ܫܟ، doubt. ܗܝܡܢܘܬܐ ܫܪܝܪܬܐ، ܗܝܡܢܘܬܐ ܐܪܬܘܕܘܟܣܝܬܐ، ܗܝܡܢܘܬܐ ܕܫܠܝܚ̈ܐ ܕܩܘܒܠܢ. ܠܐ ܗܝܡܢܘܬܐ ܕܐܡܪ ܝܗܘܐ ܛܘܦܣܐ ܝܠܗ. ܠܐ ܗܝܡܢܘܬܐ ܕܟܠ ܝܘܡ ܐܬܐ ܡܝܬܐ ܠܝ ܚܕ ܡܢܕܝ ܚܕܬܐ ܐܡܪܐ ܠܗ ܬܐ ܡܚܙܢܘܟ ܡܫܝܚܐ ܡܢܝ ܝܠܗ. ܘܗܘ ܒܓܢܗ ܠܐ ܝܕܥ ܠܝ ܡܫܝܚܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܐܢܝ ܕܝܢܐ ܒܐܬܝܐ ܡܟܪܘܙܐ ܩܠܢ، ܒܐܡܪܐ ܝܠܗ ܦܝܫ ܠܘܟܘܢ ܚܐܪܘܬܐ ܒܡܫܝܚܐ، ܒܐܡܪܐ ܐܢܝ ܒܓܢܗ ܪ̈ܓܘܬܐ ܚܛܝܬܐ ܝܢܐ. ܘܠܐ ܝܢܐ ܦܠܝܛܐ ܠܗ ܡܢ ܪܓܘܬܐ ܕܝܗ. ܒܐܡܪܐ ܒܕܐܗܐ ܪܙܐ، ܐܝܓܗ ܕܩܪܒܢܚ ܒܗܝܡܢܘܬܐ ܬܟܪܚ، ܒܐܡܪܐ ܕܚܫܐ ܘܫܩܠܚ ܠܒܐ ܒܩܝܡܬܐ. ܒܐܡܪܐ ܬܟܪܚ ܠܗ ܚܫܐ ܕܡܪܢ. ܚܫܐ ܝܥܢܝ ܬܟܘܪ ܝܐ ܒܪܢܫܐ، ܡܪܢ ܡܘ ܥܒܕ ܠܗ ܒܘܬ ܚܛܪܘܟ. ܠܐ ܝܠܗ ܚܕ ܕܟܪܐ ܕܡܬܬ ܠܝ ܫܟܠܐ ܕܣܒܘܢܘܟ ܠܓܘܕܐ ܘܐܡܪܬ ܠܗ ܗܘ ܚܕ ܕܟܪܐ ܝܠܗ، ܠܐ. ܣܒܒ ܐܗܐ ܦܓܪܐ ܘܕܡܐ ܕܡܫܝܚܐ ܚܝܐ ܝܠܗ، ܠܐ ܝܠܗ ܚܕ ܫܟܠܐ ܟܠܝܐ ܬܡܐ ܕܠܐ ܗܡܙܡܬܐ. ܟܐ ܦܠܚ ܘܟܐ ܡܢܚܣ. ܡܢ ܗܕܟܐ ܒܐܡܪܐ ܝܠܗ ܡܪܝ ܦܘܠܘܣ ܩܐ ܕܐܢܝ ܕܝܢܐ ܒܫܩܠܐ ܕܠܐ ܚܫܝܚܘܬܐ ܓܘ ܥܒܪ̈ܝܐ 10 ܒܐܡܪܐ ܝܠܗ، ܡܢ ܗܕܟܐ ܐܝܬ ܓܘܘܟܘܢ ܪܒܐ ܙܒܘܢ̈ܐ ܘܪܒܐ ܡܪ̈ܥܢܐ ܘܪܒܐ ܡܝܬ̈ܐ ܝܢܐ، ܒܐܡܪܐ ܢܘܝܬܘܢ ܕܝܢܘ ܓܢܘܟܘܢ، ܐܘܐ ܦܓܪܐ ܘܕܡܐ ܠܐ ܕܐܝܢ ܗܘܐ ܠܘܟܘܢ. ܡܪܢ ܠܐ ܕܐܝܢ ܗܘܐ ܠܘܟܘܢ. ܐܢ ܕܝܢܚ ܗܘܐ ܠܗ ܓܢܗ، ܒܐܡܪܐ ܠܐ ܦܝܫܚ ܗܘܐ ܕܝܢܐ، ܣܒܒ ܝܠܗ ܦܓܪܐ ܚܝܐ ܘܟܐ ܦܠܚ ܘܟܐ ܡܩܘܚ ܒܘܫ ܪܡܐ ܡܢ ܩܠܐ ܕܗܒܝܠ، ܗܘ ܕܦܝܫ ܠܗ ܩܛܝܠܐ ܒܐܚܘܢܗ. ܒܘܫ ܪܒܐ ܝܠܗ ܩܠܗ، ܣܒܒ ܩܠܐ ܕܗܩܘܬܐ ܝܠܗ، ܕܫܪܪܐ، ܗܡܙܡܢ ܕܐܠܗܐ ܝܠܗ. ܟܐ ܡܩܘܚ ܘܫܩܠܚ ܚܫܐ، ܫܩܠܚ ܠܒܐ ܒܐܡܪܐ ܒܩܝܡܬܐ ܚܪܬܐ. ܒܩܝܡܬܐ ܡܢ ܒܝܬ ܡܝ̈ܬܐ. ܝܥܢܝ ܠܐ ܐܢ ܚܕ ܡܘܢܝܚ ܠܗ ܓܘ ܒܝܬܢ ܐܟܘܠ ܝܫܝ ܟܘܡܐ 20 ܫܢ̈ܐ. ܘܟܘܡܐ ܗܝ ܗܡܫܐ ܗܘܐ ܠܢ. ܗܘ ܕܬܥܙܝ ܐܚܘܢܘ̈ܬܝ، ܡܪܢ ܐܡܝܪܗ ܩܐ ܒܢܬ̈ܐ ܕܐܘܪܫܠܡ، ܗܘ ܕܒܟܝܬܘܢ ܐܠܝ ܠܐ ܒܟܝܬܘܢ، ܣܒܒ ܐܢܐ ܒܬ ܩܝܡܢ. ܫܩܘܠܘܢ ܠܒܐ ܡܢ ܕܐܝܐ. ܐܝܢܐ ܒܟܝܡܘܢ ܥܠ ܓܢܘܟܘܢ ܕܠܐ ܡܝܬܝܬܘܢ ܓܘ ܚܛܝܬܘܟܘܢ. ܣܒܒ ܡܪܢ ܐܡܝܪܗ ܠܐ ܗܡܢܝܬܘܢ ܐܢܐ ܝܘܢ، ܒܬ ܡܝܬܝܬܘܢ ܒܚܛܝܬܘܟܘܢ، ܐܡܝܪܗ ܩܐ ܒܢܝ̈ ܝܣܪܝܠ. ܫܩܘܠܘܢ ܠܒܐ ܒܩܝܡܬܐ ܕܡܪܢ. ܣܒܒ ܐܝܟ ܕܩܝܡ ܠܗ ܐܘܦ ܗܘ ܒܬ ܡܩܝܡ ܠܢ. ܐܢ ܚܩܪܚ ܠܗ ܡܪܢ ܒܬ ܚܩܪ ܠܢ. ܐܢ ܡܘܕܝܚ ܡܪܢ ܒܬ ܡܘܕܐ ܒܝܢ. ܐܢ ܣܪܒܚ ܠܗ ܒܬ ܣܪܒ ܠܢ. ܐܢ ܢܟܦܚ ܒܝܗ ܒܬ ܢܟܦ ܒܝܢ. ܗܘܝܬܘܢ ܗܫܝܪ ܐܚܘܢܘ̈ܬܝ. ܐܝܐ ܟܠܗ ܥܒܝܕܐ ܠܗ ܡܢܝ؟ ܒܒܐ، ܐܠܗܐ ܒܒܐ. ܒܐܡܪܐ ܗܝ ܕܒܘܬ ܕܝܢ ܝܚܝܕܝܐ ܕܐܠܗܐ ܫܩܠ ܠܗ ܦܓܪܐ، ܠܒܫ ܠܗ ܦܓܪܐ ܡܝܘܬܐ. ܗܘ ܕܝܗܘܐ ܐܠܗܐ، ܠܐ ܚܫܝܒ ܗܘܐ ܠܗ ܓܢܗ ܒܘܫ ܪܡܐ، ܐܠܐ ܡܘܒܨܪ ܠܗ ܠܓܢܗ، ܠܒܫ ܠܗ ܦܓܪܐ ܕܪܝܓܐ، ܘܫܩܠ ܠܗ ܦܓܪܐ ܕܡܝܘܬܐ، ܕܒܪܢܫܐ ܕܡܝܘܬܐ. ܗܘ ܕܝܠܗ ܗܘ ܦܓܪܐ ܒܘܫ ܡܘܣܠܝܐ ܡܢ ܒܬܪ ܢܦܠܬܐ ܕܐܕܡ. ܒܪܢܫܐ ܕܦܝܫ ܠܗ ܩܡ ܡܪܝܐ ܐܠܗܐ ܩܡ ܓܒܠ ܠܗ ܡܢ ܥܦܪܐ. ܘܐܚܢܢ ܟܐ ܓܘܓܚ ܠܥܦܪܐ ܘܛܝܢܐ، ܗܘ ܡܢܕܝ ܒܘܫ ܟܘܦܐ. ܐܕܝܘܡ ܝܘܡܐ ܐܠܗܢ، ܡܠܬܐ ܕܐܠܗܐ، ܒܪܘܢܐ ܕܐܠܗܐ، ܩܡ ܠܒܫ ܠܗ، ܩܡ ܡܕܥܪ ܠܗ ܗܘ ܫܟܠܐ، ܗܝ ܨܘܪܬܐ ܕܝܗܘܐ ܩܡ ܒܒܐ ܡܢ ܩܕܡܝܬܐ، ܕܒܪܢܫܐ ܚܕ ܓܗܐ ܐܚܪܬܐ ܡܣܩ ܡܕܥܪ ܠܗ ܠܚܩܪܐ ܕܝܗ، ܕܝܗܘܐ ܗܡܫܐ ܗܘܝܬܐ ܥܡ ܒܒܐ ܘܟܠܝܐ ܗܘܐ ܥܡ ܒܒܐ، ܥܡ ܐܠܗܐ ܬܡܐ. ܡܕܥܪ ܠܗ ܐܗܐ ܨܘܪܬܐ ܕܩܡ ܡܚܪܒ ܠܗ ܒܪܢܫܐ، ܕܡܘܫܡܥ ܠܗ ܠܣܛܢܐ. ܣܒܒ ܐܚܟܝ ܐܘܢ ܡܨܝ ܗܘܐ، ܕܝܠܗ ܕܠܐ ܚܛܝܬܐ، ܡܕܥܪ ܗܘܐ ܘܡܩܕܫ ܠܗ ܠܕܐܗܐ ܦܓܪܐ ܚܛܝܐ ܘܥܒܕ ܠܗ ܕܠܐ ܚܛܝܬܐ. ܡܠܒܫ ܠܗ ܐܗܐ ܨܘܪܬܐ، ܐܗܐ ܦܓܪܐ ܚܩܝܪܐ ܕܠܒܫܚ ܠܗ ܓܘ ܩܝܡܬܐ. ܒܐܡܪܐ ܚܪܬܐ ܘܒܐܡܪܐ ܝܠܗ ܓܢܐ ܡܠܠܬܐ ܘܝܕܘܥܬܢܝܬܐ ܡܢ ܒܢܝ̈ܢܫܐ. ܝܥܢܝ ܡܘ؟ ܐܝܐ ܠܐܟܐ ܐܚܘܢܘ̈ܬܝ، ܐܒܗ̈ܬܐ ܡܕܟܘܪܢ ܠܐܟܐ ܫܪܘܝܐ ܝܠܗ ܡܘܕܝܢܘܬܐ ܕܪܩܘܒܠ ܕܐܦܠܝܢܪܝܘܣ. ܐܦܠܝܢܪܝܘܣ ܝܗܘܐ ܚܕ ܐܦܣܩܘܦܐ ܕܦܠܛ ܗܘܐ ܠܗ ܚܕ ܗܪܛܝܩܘܬܐ، ܚܕ heresy ܒܥܕܢܗ. ܐܦܠܝܢܪܝܘܣ ܡܘ ܐܡܝܪܗ؟ ܐܡܝܪܗ ܐܗܐ ܦܓܪܐ ܕܩܡ ܫܩܠ ܠܗ ܒܪܘܢܐ ܕܐܠܗܐ ܝܗܘܐ ܣܦܝܩܐ. ܝܥܢܝ ܝܗܘܐ ܚܕ ܦܓܪܐ ܠܝܬ ܗܘܐ ܠܗ ܠܐ ܡܘܚܐ، ܠܐ ܓܢܐ، ܘܠܐ ܪܘܚܐ. ܝܗܘܐ ܚܕ ܦܓܪܐ ܐܚܟܝ ܣܦܝܩܐ، ܚܕ ܦܓܪܐ ܡܝܬܐ ܘܩܡ ܠܒܫ ܠܗ، ܐܘܢ ܗܘܐ ܠܗ ܡܠܬܐ ܩܐܠܗ ܘܐܘܢ ܗܘܐ ܠܗ ܪܘܚܐ ܩܐܠܗ، ܘܚܣ ܠܝ ܬܘܝܕܐ. ܣܒܒ ܗܝ ܥܕܢܐ ܒܫܪܐ ܡܘܪܐ ܚܫܐ ܥܠ ܐܠܗܘܬܐ، ܥܠ divine nature ܕܐܠܗܐ. ܩܡܘ؟ ܣܒܒ ܡܪܢ ܚܕ ܓܗܐ ܒܐܡܪܐ ܡܪܢ ܐܝܐ ܫܓܫ ܠܗ ܒܓܢܗ. ܗܝ ܥܕܢܐ ܐܢ ܠܝܬ ܠܗ ܓܢܐ ܐܢܫܝܬܐ، ܐܝ ܥܕܢܐ ܫܓܫ ܠܗ ܒܐܠܗܘܬܐ، ܚܣ ܠܝ ܐܢ ܗܘܝܐ ܡܪܝܐ ܐܠܗܐ ܫܓܫ ܒܐܠܗܘܬܐ. ܐܠܐ ܒܐܡܪܐ ܝܢܐ ܐܒܗ̈ܬܐ ܫܩܠ ܠܗ ܦܓܪܐ ܡܠܠܐ، ܝܥܢܝ ܗܘܢܢܐ، ܐܝܬ ܠܗ ܗܘܢܐ ܘܦܪܡܝܢܐ ܚܝܐ ܝܠܗ. ܐܝܬ ܠܗ ܪܘܚܐ ܐܢܫܝܬܐ ܘܓܢܐ ܐܢܫܝܬܐ ܘܦܓܪܐ ܐܢܫܝܐ. ܝܐܡܪܚ ܠܗ ܒܪܢܫܐ كامل. ܟܠ ܒܪܢܫܐ ܡܢܢ ܐܝܬ ܠܗ ܓܢܐ ܐܢܫܝܬܐ ܘܪܘܚܐ ܐܢܫܝܬܐ. ܓܢܐ ܡܠܠܬܐ ܘܗܘܢܢܬܐ ܘܦܪܡܝܢܬܐ، ܐܝ ܕܝܠܗ ܚܝܬܐ ܒܪܘܚܐ ܟܐ ܡܚܝܐ ܠܦܓܪܐ ܘܠܓܢܐ ܡܘܕܠܐ. ܡܢ ܗܕܟܐ ܡܪܝܐ ܐܠܗܐ ܐܡܝܪܗ ܩܐ ܐܕܡ ܘܢܦܚ ܠܗ ܒܝܗ، ܐܡܝܪܗ ܗܘܐ ܠܗ ܐܕܡ ܓܢܐ ܚܝܬܐ. ܚܝܬܐ ܝܠܗ ܪܘܚܐ ܕܟܐ ܡܚܝܐ ܘܓܢܐ ܝܠܗ ܗܝ ܥܩܠܕܪܘܬܐ ܘܦܪܡܝܬܐ، ܗܘ ܟܝܢܐ ܐܢܫܝܐ. ܐܗܐ ܝܠܗ ܩܢܘܡܐ ܐܢܫܝܐ ܕܟܐ ܗܡܙܡܚ ܐܚܢܢ ܒܣܗ. ܫܩܠ ܠܗ ܒܪܢܫܐ كامل، ܬܪܝ ܟܝܢ̈ܐ، ܬܪܝ ܩܢܘܡ̈ܐ. ܣܒܒ ܐܗܐ human nature ܐܝܬ ܠܗ ܩܢܘܡܐ، ܐܝܬ ܠܗ ܕܝܠܝܬܐ ܕܓܢܗ، ܘܝܠܗ ܕܝܠܗ ܓܢܐ، ܘܪܘܚܐ ܕܝܗ ܕܠܐ ܦܝܫܐ ܚܙܝܬܐ. ܟܐ ܦܝܫܐ ܚܙܝܬܐ ܒܦܓܪܐ، ܒܦܘܠܚܢ̈ܐ ܕܦܓܪܐ ܟܐ ܚܙܚ ܠܗ. ܐܝܬ ܠܗ character ܝܐܡܪܚ ܠܗ ܐܚܢܢ. ܟܠ nature ܐܝܬ ܠܗ character ܕܓܢܗ. Divine nature ܐܝܬ ܠܗ ܩܢܘܡܐ ܕܓܢܗ، ܘhuman nature ܐܝܬ ܠܗ ܩܢܘܡܐ ܕܓܢܗ. ܚܪܬܐ ܡܢ ܒܢܝ̈ܢܫܐ ܩܡ ܫܩܠ. ܒܐܡܪܐ ܘܢܡܘܣ̈ܐ ܡܚܝܢ̈ܐ ܘܦܘܩܕܢ̈ܐ ܩܕܝܫ̈ܐ ܡܢ ܚܠܛܢܝܘܬܐ ܩܪܒܚ ܠܗ ܠܝܕܥܬܐ ܕܫܪܪܐ. ܒܐܡܪܐ ܐܢܝ ܢܡܘܣ̈ܐ، ܗܡܙܘܡܐ ܝܠܗ ܒܣ ܢܡܘܣ̈ܐ، ܠܐ ܝܠܗ ܒܐܡܪܐ ܢܡܘܣܐ، ܩܡܘ ܢܡܘܣ̈ܐ؟ ܘܢܡܘܣ̈ܐ ܘܡܚܝܢ̈ܐ ܘܦܘܩܕܢ̈ܐ ܘܩܕܝܫ̈ܐ. ܣܒܒ ܡܪܢ ܩܕܡܝܬܐ ܐܬܐ ܠܗ ܕܡܟܡܠ. ܐܝܬܠܢ ܬܠܬܐ ܢܡܘܣ̈ܐ، ܐܝܬܠܢ ܢܡܘܣܐ ܟܝܢܝܐ، ܗܘ ܕܝܗܘܐ ܡܢ ܐܕܡ ܗܠ ܡܘܫܐ، ܘܐܝܬܠܢ ܢܡܘܣܐ ܟܬܒܝܐ، ܗܘ ܕܝܗܘܐ ܡܢ ܡܘܫܐ ܗܠ ܡܪܢ، ܢܡܘܣܐ ܪܘܚܢܝܐ، ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ ܒܓܢܗ ܕܩܡ ܟܬܒ ܠܗ ܓܘ ܠܒܘ̈ܬܢ، ܦܝܫ ܠܗ ܝܗܒܐ ܩܐܠܢ ܒܚܝܠܐ ܕܪܘܚܐ ܕܩܘܕܫܐ. ܘܐܢܝ ܢܡܘܣ̈ܐ ܟܠܗ ܦܝܫ ܠܗܘܢ ܝܗܒܐ ܩܐ ܒܪܢܫܐ ܩܕ ܡܪܚܩܝ ܠܢ ܡܢ ܚܠܛܢܝܘܬܐ، ܐܝܟ ܕܝܠܗ ܒܐܡܪܐ، ܕܐܗܐ ܥܠܡܐ ܘܒܝܫܘܬܐ، ܠܚܝܘܬܐ ܕܩܕܝܫܘܬܐ ܒܦܘܩܕܢ̈ܐ ܩܕܝܫ̈ܐ، ܕܡܚܒ ܠܡܪܝܐ ܐܠܗܘܟ ܒܘܫ ܡܢ ܓܢܘܟ، ܒܘܫ ܡܢ ܚܝܠܘܟ، ܘܡܚܒ ܠܐܚܘܢܘܟ، ܘܠܐ ܫܗܘܬ ܘܠܐ ܙܢܬ، ܘܢܛܘܪ ܝܘܡܐ ܕܫܒܬܐ. ܘܗܠܒܬ ܐܚܢܢ ܝܘܡܐ ܕܫܒܬܐ ܗܘ ܝܗܘܐ ܛܘܦܣܐ ܩܐ ܝܘܡܐ ܕܚܕܒܫܒܐ. ܣܒܒ ܚܒܪܐ ܕܫܒܬܐ ܝܠܗ ܡܥܢܝܐ ܪܗܛܘܬܐ، ܘܪܗܛܘܬܢ ܐܚܢܢ ܗܘܐ ܠܗ، ܘܓܒܠܬܐ ܦܝܫ ܠܗ ܚܘܕܬܐ، ܓܒܠܬܐ ܚܕܬܐ، ܝܘܡܐ ܕܚܕܒܫܒܐ ܒܩܝܡܬܐ ܕܡܪܢ. ܗܘ ܝܗܘܐ ܝܘܡܐ ܕܡܘܢܝܚ ܠܗ ܡܪܝܐ ܡܢ ܟܠܗ ܦܘܠܚܢ̈ܐ، ܥܒܕ ܠܗ ܓܒܠܬܐ ܚܕܬܐ. ܐܠܐ ܠܐ ܝܠܗ ܡܥܢܝܐ ܡܪܝܐ ܐܠܗܐ ܠܐ ܝܠܗ ܦܠܚܐ ܚܣ ܠܝ ܕܝܗ، ܠܐ. ܐܠܐ ܗܘ ܡܢܕܝ ܕܝܗܘܐ ܩܐ ܦܘܪܩܢܐ ܕܒܪܢܫܐ ܩܡ ܬܡܡ ܠܗ، ܝܗܒ ܠܗ ܢܝܚܐ ܩܐ ܒܪܢܫܐ ܐܚܪܢܐ ܩܕ ܠܐ ܫܠܛܢ ܐܠܗ ܚܛܝܬܐ ܘܣܛܢܐ ܘܡܘܬܐ. ܐܗܐ ܝܠܗ ܡܢܝܚܬܐ ܫܪܝܪܬܐ ܕܗܘܝܐ ܥܡ ܡܪܢ ܙܐ ܓܘ ܡܠܟܘܬܐ. ܐܢ ܐܝܬܠܢ ܐܚܢܢ ܐܝܐ authority ܕܩܡ ܝܗܒܠܗ ܝܠܗ ܡܢܝܚܬܐ، ܡܐ ܚܕ ܥܕܢܐ ܝܗܒܬ ܠܗ check ܚܙܝ، ܘܝܠܗ ܥܕܢܐ ܕܦܠܫܐ، ܟܡܐ ܡܢܝܚܐ ܓܢܗ، ܐܚܪܢܐ ܠܐ ܙܕܥ، ܣܒܒ ܐܝܬ ܡܢܗ check ܦܠܫ. ܐܝܢܐ ܐܝܬ ܠܝܬ ܡܢܗ check ܒܙܕܘܥܬܐ ܝܠܗ، ܚܘܬ ܪܓܘܬܐ ܝܠܗ، ܐܝܡܢ ܕܐܬܐ ܒܫܩܠܝ ܠܗ ܕܫܡܢ ܒܫܩܠܝ ܠܗ. ܡܢ ܗܕܟܐ، ܐܢܐ ܦܘܩܕܢ̈ܐ ܦܝܫܠܗܘܢ ܝܗܒܐ ܩܡܘ؟ ܦܘܩܕܢ̈ܐ ܩܕܝܫ̈ܐ ܝܢܐ، ܟܐ ܡܩܕܫܝ ܐܢܝ ܕܝܢܐ ܛܪܝ ܠܗܘܢ ܩܕܝܫܘܬܐ. ܣܒܒ ܡܠܬܐ ܕܐܠܗܐ ܩܕܝܫܬܐ ܝܠܗ، ܐܘܦ ܦܘܩܕܢ̈ܐ ܩܕܝܫ̈ܐ ܡܘܕܝ ܝܢܐ؟ ܩܕܝܫܘܬܐ ܝܠܗ level ܐܚܘܢܘ̈ܬܝ. ܒܐܡܪܐ ܐܢܝ ܕܢܛܪܝ ܠܡܢܕܝ ܕܝܠܗ ܩܕܝܫܐ ܒܩܕܝܫܘܬܐ ܦܝܫܐ ܝܗܒܠܬܐ ܐܠܗ ܣܗܕܘܬܐ ܕܩܕܝܫ̈ܐ ܝܢܐ ܓܘ ܣܦܪܐ ܕܒܪ ܣܝܪܚ. ܒܐܡܪܐ ܝܠܗ، ܐܗܐ ܝܠܗ ܩܕܝܫܘܬܐ. ܢܛܪܬܐ ܕܦܘܩܕܢ̈ܐ ܕܐܠܗܐ ܐܝܢ ܟܐ ܡܩܕܫܐ ܠܢ، ܠܐ ܐܚܢܢ ܟܐ ܩܕܫܚ ܓܢܢ ܒܓܢܢ. ܩܕܝܫܘܬܐ ܐܬܝܐ ܡܢ ܗܘ ܕܝܠܗ ܩܕܝܫܐ. ܦܐܫ ܡܩܘܕܫܐ ܒܝܢ ܫܡܘܟ ܝܐ ܡܪܝܐ. ܐܚܢܢ ܝܘܚ ܒܛܠܒܐ ܓܘ ܨܠܘܬܐ. ܚܪܬܐ ܒܐܡܪܐ ܝܠܗ، ܡܢ ܚܠܛܢܝܘܬܐ ܩܘܪܒܢܢ، ܝܢ ܩܪܒܘܢܐ ܝܘܚ ܠܝܕܥܬܐ ܕܫܪܪܐ. ܐܗܐ ܝܠܗ ܗܝ ܫܪܪܐ، ܐܗܐ ܝܠܗ ܗܝ ܚܝܘܬܐ ܕܐܙܕܘܬܐ، ܕfreedom. ܐܗܐ ܝܠܗ ܕܝܕܥܬܐ ܕܐܘܪܚܐ ܘܪܙܝܘܬܐ ܕܡܪܝܐ. ܐܗܐ ܝܠܗ ܗܝ ܫܪܪܐ ܘܐܙܕܘܬܐ ܕܦܠܛܐ ܠܘܟ ܡܢ ܟܠܗ ܚܫ̈ܐ ܕܐܝܬ ܓܘܗ. ܡܪܢ ܐܡܝܪܗ ܬܝܡܘܢ ܟܠܘܟܘܢ ܫܩܝܠ̈ܐ ܟܪ̈ܬܐ ܝܩܘܪ̈ܐ ܘܐܢܐ ܒܬ ܡܢܝܚܢܘܟܘܢ. ܐܗܐ ܝܠܗ ܡܢܝܚܬܐ ܕܐܬܚ ܟܣ ܡܪܢ ܗܡܢܚ ܒܝܗ ܘܗܘ ܒܬ ܡܢܝܚ ܠܢ. ܝܗܒܠ ܠܢ ܢܝܚܐ ܥܡܗ ܐܚܪܢܐ ܡܢ ܪܓܘܬܐ ܕܣܛܢܐ ܘܡܘܬܐ. ܐܝܟ ܕܦܘܠܛ ܠܗ ܒܢܝ̈ ܝܣܪܝܠ ܡܢ ܪܓܘܬܐ ܕܣܛܢܐ ܘܡܘܬܐ ܓܘ ܥܬܝܩܬܐ، ܗܕܟ ܐܘܦ ܐܕܝܘܡ ܝܘܡܐ ܦܠܚܐ ܝܠܗ ܘܦܠܚ ܠܗ ܘܩܡ ܦܠܛ ܠܢ. ܡܢ ܒܬܪ ܒܐܡܪܐ ܟܠܗ ܐܝܐ ܡܕܒܪܢܘܬܐ ܒܘܬ ܕܝܢ ܗܘܐ ܠܗ. ܐܝܐ ܟܠܗ ܡܕܒܪܢܘܬܐ ܡܪܝܐ ܩܐ ܡܢܝ ܩܡ ܗܘܐ ܠܗ؟ ܒܐܡܪܐ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܒܘܬ ܚܛܪܢ. ܚܪܬܐ، ܡܘ ܥܒܕ ܠܗ ܒܘܬ ܕܝܢ؟ ܥܠ ܙܩܝܦܐ ܦܝܫ ܠܗ ܓܘܪܒܐ ܪܫܝܬܐ ܕܟܝܢܢ ܘܩܝܡ ܠܗ. ܐܘܦ ܥܠ ܙܩܝܦܐ، ܗܠ ܡܘܬܐ ܕܝܗ ܗܘܐ ܠܗ ܡܫܬܡܥܢܐ ܠܒܒܗ. ܘܓܪܘܒܐ ܝܗܘܐ ܐܠܗ ܣܛܢܐ ܕܡܨܠܝ ܗܘܐ ܠܗ ܡܢ ܙܩܝܦܐ ܥܠ ܦܘܡܐ ܕܗܘ ܓܝܣܐ ܕܝܗܘܐ ܡܢ ܓܒܐ ܕܣܡܠܐ ܘܡܢ ܓܒܐ ܕܟܗܢ̈ܐ ܐܢܝ ܕܝܗܘܘ ܒܓܕܦܐ، ܒܐܡܪܐ ܚܘܫ ܨܠܐ ܚܙܚ ܐܢ ܐܠܗܐ ܦܪܩ ܠܗ. ܐܠܐ ܒܒܐ ܗܘܐ ܠܗ، ܐܠܐ ܒܪܘܢܐ ܗܘܐ ܠܗ ܡܫܬܡܥܢܐ ܗܠ ܡܘܬܐ. ܡܢ ܗܕܟܐ ܦܝܫ ܠܗ ܩܐܠܢ ܝܗܒܠܬܐ ܕܠܒܐ ܕܡܟܡܠܚ ܟܠ ܡܢܕܝ ܕܝܠܗ ܪܙܝܐ ܕܡܪܢ ܗܠ ܡܘܬܐ ܕܝܢ، ܗܠ ܬܦܚܬܐ ܕܕܡܐ. ܘܚܪܬܐ ܩܝܡ ܠܗ ܡܢ ܒܝܬ ܡܝ̈ܬܐ، ܫܩܠܚ ܠܒܐ ܡܢ ܕܐܗܐ ܩܝܡܬܐ. ܐܗܐ ܝܠܗ ܗܝܒܝܢ ܟܠܢ ܕܩܝܡܬܐ ܡܢ ܒܝܬ ܡܝ̈ܬܐ. ܙܘܕܐ ܡܢ ܗܕܟ ܠܐ ܝܠܗ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܐܢ ܠܝܬ ܩܝܡܬܐ ܕܡܝ̈ܬܐ، ܐܝܢܐ ܐܟܠܚ ܫܬܚ ܣܒܒ ܩܘܕܡܐ ܡܝܬܚ. ܘܪܒܐ ܗܡܙܡܝ ܠܗ ܐܝܐ ܘܪܒܐ ܚܠܛܐ ܝܠܗ ܘܪܒܐ ܚܛܝܬܐ ܝܠܗ. ܣܒܒ ܚܝܘܬܢ ܠܐܟܐ ܝܠܗ ܙܒܢܢܝܬܐ ܘܐܚܢܢ ܝܘܚ ܓܪ̈ܝܒܐ. ܐܠܐ ܫܩܠܚ ܠܒܐ ܡܢ ܒܪܘܢܐ ܕܐܠܗܐ ܕܩܝܡ ܠܗ. ܐܝܟ ܕܚܝܐ ܠܗܘܢ ܟܠܗ ܐܒܗ̈ܬܐ ܕܥܕܬܐ ܐܝܟ ܓܪ̈ܝܒܐ. ܐܝܟ ܕܝܠܗ ܡܕܟܘܪܐ ܡܪܝ ܦܘܠܘܣ ܓܘ ܐܓܪܬܐ ܕܥܒܪ̈ܝܐ 11، ܥܠ ܗܝܡܢܘܬܐ ܕܐܒܗ̈ܬܐ ܒܐܡܪܐ ܐܢܝ ܕܚܝܐ ܠܗܘܢ ܐܝܟ ܓܪ̈ܝܒܐ ܘܠܐ ܕܟܝܪ ܠܗܘܢ ܕܗܘ ܐܬܪܐ ܕܦܠܛ ܠܗܘܢ ܡܢܗ. ܠܐ ܛܠܒ ܠܗܘܢ ܐܚܪܢܐ ܗܩܘܝܬ̈ܐ ܘܒܥܝ ܫܩܠ ܠܗܘܢ ܟܟ̈ܐ ܘܦܠܫܐ. ܐܠܐ ܚܝܐ ܠܗܘܢ ܐܝܟ ܓܪ̈ܝܒܐ ܐܒܪܗܡ ܘܐܝܣܚܩ ܘܝܥܩܘܒ ܓܘ ܟܕܪ̈ܐ. ܣܒܒ ܒܐܡܪܐ ܒܝܕܥܝܐ ܐܘܐ ܠܐ ܝܗܘܐ ܐܬܪܐ، ܒܣܦܪܐ ܝܗܘܐ ܕܥܒܪܝ ܗܘܘ ܗܘ ܐܬܪܐ ܫܪܝܪܐ ܕܝܠܗ ܐܘܪܫܠܡ ܫܡܝܢܝܬܐ. ܐܝܢ ܕܦܝܫܬܐ ܝܠܗ ܥܒܝܕܬܐ ܒܐܝܕܐ ܕܐܠܗܐ. ܘܣܩ ܠܗ ܠܫܡܝܐ ܘܬܒ ܠܗ ܡܢ ܝܡܝܢܐ ܕܒܒܐ. ܐܝܟ ܕܝܠܗ ܣܩ ܠܗ ܠܫܡܝܐ ܘܬܒ ܠܗ ܡܢ ܝܡܝܢܐ ܕܒܒܐ، ܗܕܟ ܒܬ ܡܣܩ ܠܗ ܥܕܬܐ ܝܘܡܐ ܕܐܬܐ ܡܪܢ ܡܬܒ ܠܗ ܡܢ ܝܡܝܢܗ. ܐܢܝ ܕܟܠܝܐ ܝܗܘܘ ܡܢ ܓܒܐ ܕܝܡܝܢܐ ܘܣܡܠܐ ܕܝܡܝܢܐ، ܐܡܝܪܗ ܬܝܡܘܢ ܒܪ̈ܝܟܐ ܕܒܒܝ ܝܪܘܬܘܢ ܠܡܠܟܘܬܐ ܕܦܘܕܪܬܐ ܗܘܐ ܩܐܠܘܟܘܢ ܡܢ ܐܝܡܢ؟ ܡܢ ܩܕܡ ܒܢܝܬܐ ܕܥܠܡܐ. ܣܘܦܝ ܠܗ ܪ̈ܙܐ ܘܩܕܝܫ̈ܐ ܕܒܝܗ ܬܟܪܚ ܟܠܗ ܛܝܒܘܬܐ ܥܡܢ. ܣܘܦܝ ܠܗ ܐܗܐ ܪܙܐ ܩܕܝܫܐ ܕܦܓܪܐ ܘܕܡܐ، ܕܬܟܪܚ ܠܗ ܕܩܡ ܦܠܛ ܠܢ ܡܢ ܪܓܘܬܐ ܕܚܛܝܬܐ ܘܣܛܢܐ ܘܡܘܬܐ. ܐܝܟ ܕܝܗܘܐ ܦܨܚܐ ܓܘ ܥܬܝܩܬܐ، ܕܗܡܫܐ ܬܟܪܝ ܗܘܘ ܐܝܡܢ ܕܥܒܕܝ ܗܘܘ ܠܗ ܒܢܝ̈ ܝܣܪܝܠ، ܬܟܪܝ ܗܘܘ ܠܦܘܠܚܢܐ ܕܐܠܗܐ ܓܘ ܚܝܘܬܝܗܝ، ܐܝ ܕܝܗܘܐ ܛܘܦܣܐ، ܐܝܢ ܝܗܘܐ ܛܘܦܣܐ. ܠܐܟܐ ܝܗܘܐ ܫܪܪܐ، ܣܒܒ ܐܝܢ ܗܘ ܦܨܚܐ، ܗܘ ܥܪܒܐ ܕܦܪܡܝ ܗܘܘ ܠܗ ܓܘ ܥܬܝܩܬܐ، ܘܕܝܗܘܐ ܡܚܝܐ ܕܡܐ ܠܙܩܘܦܝܬ̈ܐ، ܠܬܠܬ ܙܩܘܦܝܬ̈ܐ، ܐܝ ܕܝܗܘܐ ܛܘܦܣܐ ܕܚܕܬܐ، ܘܕܡܐ ܠܙܩܘܦܝܬ̈ܐ، ܡܥܢܝܐ ܕܡܐ، ܗܘ ܕܡܐ ܕܒܪܘܢܐ ܕܐܢܫܐ ܕܦܘܪܩ ܠܗ ܠܦܓܪܢ ܘܪܘܚܢ ܘܓܢܢ، ܘܩܡ ܩܕܫ ܠܢ ܘܩܡ ܕܟܝ ܠܢ. ܬܟܪܚ ܗܡܫܐ ܛܝܒܘܬܐ ܥܡܢ. ܒܣ ܐܚܢܢ ܡܘܕܚ؟ ܒܚܘܒܐ ܫܦܝܚܐ ܘܨܒܝܢܐ ܡܟܝܟܐ ܩܒܠܚ ܠܕܐܢܝ ܡܘܗܒ̈ܬܐ ܚܠܥܬ̈ܐ ܕܚܝ̈ܐ ܕܠܥܠܡ. ܐܝܢܐ ܐܘܦ ܐܚܢܢ ܒܚܘܒܐ ܫܦܝܚܐ، ܝܥܢܝ ܕܠܐ ܟܠܝܬܐ، ܕܗܡܫܐ ܗܘܐ، ܝܥܢܝ ܡܘ، ܐܝܓܗ ܕܫܒܚܚ ܚܕ ܡܢܕܝ ܒܪܒܙܚ ܠܗ، ܗܡܫܐ ܗܘܚ ܒܪܒܘܙܐ ܚܘܒܐ ܩܐ ܐܚܘܢܘ̈ܬܢ، ܘܡܚܙܚ ܚܘܒܐ ܒܐܘܪ̈ܚܬܐ ܦܪ̈ܝܫܐ. ܨܒܝܢܐ ܡܟܝܟܐ، ܪܙܝܘܬܐ، ܓܢܐ ܡܟܝܟܬܐ، humble، ܝܥܢܝ متواضعة، ܐܬܝܐ ܫܩܠܐ ܠܗ ܠܐ ܒܪܡܘܬܐ ܕܚܫܝܒܐ ܝܠܗ ܓܢܗ ܝܠܗ ܐܢܫܐ ܙܕܝܩܐ، ܘܗܘ ܡܠܝܐ ܝܠܗ ܡܢ ܒܝܫܘܬܐ. ܩܒܠܚ ܠܕܐܢܝ ܡܘܗܒ̈ܬܐ، ܐܢܝ ܚܠܥܬ̈ܐ، ܐܢܝ gift. ܩܒܠܚ ܠܕܐܝܐ ܡܘܗܒܬܐ. ܐܝܐ gift ܦܝܫܠܗ ܝܗܒܠܬܐ ܩܐܠܢ ܕܚܝܚ ܒܝܗ، ܕܚܕܕܐ ܠܢ ܟܠ ܝܘܡܐ. ܐܗܐ ܦܓܪܐ ܕܡܫܝܚܐ ܣܢܝܩܐ ܝܘܚ ܕܫܩܠܚ ܠܗ، ܩܕ ܚܕܕܐ ܠܢ، ܡܢ ܣܒܒ ܒܪܢܫܐ ܢܦܠܢܐ ܝܠܗ ܓܘ ܡܪܥܐ ܕܚܛܝܬܐ، ܣܢܝܩܐ ܝܠܗ ܕܗܡܫܐ ܫܩܠ ܠܗ ܐܝܟ ܕܝܠܗ ܡܕܟܘܪܐ ܡܪܝ ܥܒܕܝܫܘܥ ܨܘܒܐ. ܒܨܠܘܬܐ ܕܟܝܬܐ ܘܚܫܐ، ܐܝܟ ܕܝܠܗ ܒܐܡܪܐ، ܒܨܠܘܬܐ ܕܟܝܬܐ ܘܚܫܐ ܕܦܘܪܫܢܐ، ܝܥܢܝ ܡܘ؟ ܒܨܠܘܬܐ ܕܟܝܬܐ، ܨܠܘܬܐ ܕܟܝܬܐ ܒܐܡܪܐ ܐܘܪܙܐ ܓܒܪ̈ܐ ܡܪܡܝܬܘܢ ܐܝܕܬܘܟܘܢ، ܒܨܠܘܬܐ ܕܠܐ ܟܪܒܐ، ܕܠܐ ܦܝܫܝ ܬܘܪܩܠܬܐ ܨܠܘܬܘܟܘܢ. ܠܐ ܐܚܟܝ ܩܐ ܓܒܪ̈ܐ ܝܠܗ ܒܐܡܪܐ، ܐܘܦ ܩܐ ܢܩܒ̈ܐ ܗܠܒܬ. ܣܒܒ ܓܪܓ ܐܝܓܗ ܕܡܪܡܚ ܐܝܕܬܢ ܠܐ ܗܘܐ ܠܒܘ̈ܬܢ ܡܠܝܐ ܡܢ ܟܪܒܐ ܘܟܝܢ ܘܦܠܫ̈ܐ ܘܫܓܘܫܝܐ، ܐܠܐ ܓܪܒܚ ܨܠܚ ܒܘܬ ܚܛܪ ܕܐܢܝ ܡܢܕܝܢ̈ܐ ܕܐܝܬܠܢ ܥܣܩܘܝܐ، ܐܝܬܠܢ ܬܘܪܩܠܐ ܓܘ ܚܝܘܬܢ، ܐܝܬܠܢ ܟܪܒܐ، ܨܠܚ ܒܘܬ ܚܛܪ ܕܡܪܢ ܣܙܓܪ ܠܢ، ܕܪܐ ܚܘܒܐ ܘܫܠܡܐ ܫܪܝ ܠܗ. ܘܡܪܢ ܝܫܡܥ ܠܗܕܟܐ ܡܛܠܒܐ ܣܒܒ ܝܢܐ ܛܒ̈ܐ ܩܡܗ. ܣܒܒ ܫܠܡܐ ܝܘܬ ܒܛܠܒܐ ܘܫܠܡܢ ܝܠܗ ܡܫܝܚܐ ܒܓܢܗ ܘܚܘܒܐ ܝܠܗ ܐܠܗܐ. ܚܪܬܐ ܒܐܡܪܐ ܘܨܠܘܬܐ ܕܟܝܬܐ ܘܚܫܐ ܕܦܘܪܫܢܐ. ܚܫܐ ܝܠܗ ܥܠ ܡܢܕܝܢ̈ܐ ܕܝܢܐ ܚܛܝܬ̈ܐ، ܠܐ ܥܠ ܚܫܐ ܥܠ ܥܠܡܐ. ܣܒܒ ܗܡܙܘܡܐ ܝܠܗ ܒܣܘ ܚܕ ܡܢ ܫܠܝܚ̈ܐ ܒܐܡܪܐ ܝܠܗ، ܐܢ ܗܘܐ ܡܪܝ ܦܘܠܘܣ ܒܐܡܪܐ ܝܠܗ، ܒܐܡܪܐ ܐܢ ܗܘܐ ܚܫܘܟܘܢ ܥܠ ܥܠܡܐ، ܐܘܐ ܚܫܐ ܝܢܒܠ ܠܡܘܬܐ، ܐܝܢܐ ܐܢ ܗܘܐ ܚܫܘܟܘܢ ܐܝܟ ܪܙܝܘܬܐ ܕܡܪܝܐ ܕܝܡܝܐ ܠܬܝܒܘܬܐ، ܐܝܢ ܛܒܬܐ ܝܠܗ. ܐܝܐ ܐܡܪܚ ܠܗ ܚܫܐ ܦܘܪܫܢܐ، ܝܥܢܝ ܦܪܫܚ ܩܡܘܚ ܐܝܓܗ ܕܦܫܡܚ ܠܡܘܕܝ ܝܘܚ ܦܫܡܐ، ܦܫܡܚ ܠܙܘܙ̈ܐ ܕܚܫ ܠܗܘܢ، ܦܫܡܚ ܠܡܘܠܟܢ̈ܐ ܕܚܫ ܠܗܘܢ، ܦܫܡܚ ܠܡܢܕܝ ܕܚܫ ܠܗ ܡܢܗ، ܝܢ ܦܫܡܚ ܥܠ ܚܛܝܬ̈ܢ، ܥܠ ܓܢܢ ܕܠܐ ܝܘܚ ܡܨܝܐ ܥܒܕܚ ܪܙܝܘܬܐ ܕܡܪܝܐ. ܐܝܢ ܪܒܐ ܒܘܫ ܛܒܬܐ ܝܠܗ ܡܢ ܚܫܐ ܕܥܠ ܥܠܡܐ، ܣܒܒ ܥܠ ܥܠܡܐ ܟܐ ܢܒܠ ܬܠܩܐ ܘܚܫܐ ܕܥܠ ܚܛܝܬ̈ܐ ܘܓܢܗ ܡܘܕܝܐ ܘܢܒܠܐ ܠܬܝܒܘܬܐ، ܣܒܒ ܐܗܐ ܝܠܗ ܪܙܝܘܬܐ ܕܡܪܝܐ. ܣܒܒ ܐܝܬ ܚܫܢ ܓܘ ܚܝܘܬܐ ܒܛܘܪܚ ܓܘ ܪܒܐ ܚܫ̈ܐ ܓܘܢܓܪ̈ܐ ܕܩܒܘܠܐ ܡܢ ܒܪܢܫܐ، ܡܢ ܫܠܝܛܢ̈ܐ، ܡܢ ܡܠܟ̈ܐ، ܡܢ ܪܥܝܐ ܝܢܐ، ܡܢ ܡܢܝ ܕܝܠܗ. ܛܘܪܚ ܓܘܗ ܐܢܝ ܟܠܗ. ܐܝܢܐ ܥܠ ܗܩܘܬܐ ܓܪܓ ܗܘܚ ܡܣܬܒܪܢ̈ܐ ܘܛܠܒܚ ܘܨܠܚ ܒܘܬ ܚܛܪ ܕܟܠ ܡܢ ܕܝܠܗ. ܐܢ ܝܠܗ ܕܫܡܢܐ، ܐܢ ܝܠܗ ܣܢܝܢܐ، ܨܠܘܢ ܒܪܟܘܢ ܐܚܘܢܘ̈ܬܝ. ܒܪܟܘܢ ܒܐܡܪܐ ܝܠܗ ܘܠܐ ܠܝܛܝܬܘܢ. ܐܢܝ ܟܠܗ ܥܒܕܚ ܠܗܘܢ ܒܨܠܘܬܐ ܕܟܝܬܐ ܘܚܫܐ ܥܠ ܚܛܝܬ̈ܢ، ܝܥܢܝ ܦܘܪܫܢܐ ܕܐܡܝܪܢ، ܫܪܟܚ ܒܕܐܗܐ ܪܙܐ ܕܥܕܬܐ. ܡܘܕܝ؟ ܒܣܒܪܐ، ܒܗܝܒܝ ܕܬܝܒܘܬܐ، ܝܥܢܝ ܥܒܕܚ ܚܫܐ ܘܨܠܚ ܨܠܘܬܐ ܕܟܝܬܐ، ܩܕ ܦܝܫܚ ܡܘܚܫܚܐ ܒܗܝܒܝ. ܡܘܚܫܚܐ ܕܫܪܟܚ ܓܘ ܕܐܢܐ ܪܙܐ ܥܕܬܢܝܐ ܡܥܓܒܢܐ، ܒܣܒܪܐ ܒܗܝܒܝ ܕܬܝܒܘܬܐ. ܘܐܘܢ ܟܕ ܡܬܢܝܢܢ ܡܢ ܣܟܠܘܬܢ، ܟܕ ܐܘܢ ܡܕܥܪܢ، ܟܕ ܡܬܢܝܢܢ ܡܢ ܣܟܠܘܬܢ، ܟܕ ܡܕܥܪܢ ܡܢ ܢܙܢܘܝܬܢ ܘܚܫܝܢܢ ܥܠ ܚܛܗ̈ܢ، ܘܥܒܕܚ ܚܫܐ ܒܘܬ ܚܛܪ ܚܛܝܬ̈ܢ. ܕܘܠܗ ܚܙܝܐ ܝܬܘܢ ܐܘ ܓܪܓܐ ܕܬܪܝ ܕܐܟܝ ܝܠܗ ܦܫܘܩܐ ܠܓܪܓܐ ܕܐܘ ܕܥܠܠ ܕܐܡܪܢ ܗܘ ܚܫܐ ܕܦܘܪܫܢܐ، ܕܐܟܝ ܩܡ ܦܫܩ ܠܗ ܗܪ ܐܘܢ ܦܫܘܩܐ. ܘܫܠܝܢܢ ܡܘ ܥܒܕܚ؟ ܘܒܩܪܚ ܪ̈ܚܡܐ ܘܦܘܚܠܐ ܕܚܛܝܬ̈ܐ ܡܢ ܐܠܗܐ ܕܝܠܗ ܡܪܐ ܕܟܠܢ. ܐܘ ܕܝܠܗ ܡܪܢ، ܐܘ ܕܝܠܗ ܒܒܢ، ܐܘ ܕܝܠܗ ܦܪܘܩܢ. ܛܠܒܚ ܡܢܗ. ܒܐܡܪܐ ܝܠܗ ܡܪܝ ܝܘܚܢܢ ܙܘܥܒܝ، ܒܐܡܪܐ ܒܥܝܐ ܟܪܘܙܘܬܐ ܕܡܠܝܬܐ ܘܡܚܝܐ ܡܠܘܦܢ ܝܠܗ ܟܗܢܘܬܐ ܐܝܩܪܐ ܕܪܙܐ. ܡܠܘܦܢ ܝܠܗ ܟܗܢܘܬܐ ܕܐܝܩܪܐ ܕܪܙܐ ܘܡܕܘܥܢ ܝܠܗ ܒܘܬ ܓܘܪܘܬܐ ܘܥܠܝܘܬܐ ܕܐܢܐ ܪܙܐ ܕܝܘܚ ܒܫܩܠܐ. ܕܒܥܝܐ ܝܘܚ ܒܗܝܡܢܘܬܐ ܗܘܚ ܘܣܚܣܚ ܒܘܬ ܚܛܪ ܕܚܝܘܬܢ ܘܓܢܢ. ܒܫܪܝܪܘܬܐ ܩܪܒܢܚ ܠܦܓܪܐ ܘܕܡܐ ܕܡܪܢ، ܠܚܡܐ ܘܚܡܪܐ ܕܣܘܦܝ ܠܗ ܡܪܢ ܠܥܕܬܐ ܥܠ ܗܝܒܝ ܕܩܝܡܬܐ. ܐܗܐ ܠܚܡܐ ܫܡܝܢܐ ܝܠܗ ܐܚܪܢܐ ܘܠܐ ܝܠܗ ܠܚܡܐ ܐܪܥܢܝܐ، ܠܚܡܐ ܝܗܒܠ ܚܝܠܐ ܘܡܩܕܫ ܘܕܟܐ، ܠܐ ܝܠܗ ܠܚܡܐ ܕܥܝܕܝܐ ܕܐܟܠܬ ܠܗ ܓܘ ܒܝܬܘܟ. ܘܐܗܐ ܚܡܪܐ ܡܚܕܐ ܠܒܐ ܕܒܪܢܫܐ. ܡܢ ܗܕܟܐ ܚܙܝܬܘܢ ܐܝܓܗ ܕܫܩܠܚ ܪܙܐ ܘܕܡܐ ܕܡܫܝܚܐ، ܐܚܘܢܘ̈ܬܝ، ܒܦܠܛܚ ܚܕܝܐ ܡܢ ܥܕܬܐ ܣܒܒ ܐܗܐ ܚܕܘܬܐ ܡܥܓܒܢܬܐ ܡܪܢ ܝܗܒܠ ܠܗ ܩܐܠܢ. ܩܡܘ ܡܟܠܢ ܐܗܐ ܚܕܘܬܐ ܘܐܬܘܢ ܦܪܓܢ football ܘbasketball ܘܝܢ ܓܘܬܐ ܝܘܡܐ ܕܚܕܒܫܒܐ ܘܐܟܠܢ ܐܗܐ ܚܕܒܫܒܐ ܘܥܒܕܢ ܩܐ ܚܩܪܐ ܕܓܢܝ، ܠܐ ܩܐ ܚܩܪܐ ܕܡܪܢ. ܐܝܐ ܝܠܗ ܒܐܡܪܐ ܡܪܢ. ܒܫܩܠܐ ܝܬܘܢ ܚܩܪܐ، ܒܓܢܒܐ ܝܬܘܢ، ܒܣܠܒܐ ܝܬܘܢ ܒܚܩܪܐ ܕܝܝ. ܘܡܪܝܐ ܐܠܗܐ ܒܐܡܪܐ ܝܠܗ ܓܘ ܥܬܝܩܬܐ، ܒܐܡܪܐ ܝܠܗ ܐܠܗܐ ܩܝܪܬ ܟܪ ܘܚܩܪܐ ܠܐ ܝܗܒܢ ܩܐ ܗܝܟ ܒܪܢܫܐ. ܡܢ ܗܕܟܐ ܒܬ ܛܠܡܢܘܟܘܢ ܠܕܐܗܐ ܡܢܕܝ. ܣܒܒ ܒܓܢܒܐ ܝܬܘܢ ܚܩܪܝ، ܘܚܩܪܝ ܝܠܗ ܝܘܡܐ ܕܚܕܒܫܒܐ ܕܚܙܝ ܟܠ ܒܪܢܫܐ ܦܘܠܚܢܝ ܕܥܒܝܕ ܠܝ ܒܘܬ ܚܛܪ ܒܪܢܫܘܬܐ، ܘܐܢܬ ܒܥܝܬ ܐܬܘܬ ܡܥܒܪܬ ܠܗ ܒܥܕܢܘܟ ܡܢܕܝܢ̈ܐ ܒܛܝܠ̈ܐ، ܦܝܫܬ ܕܝܢܐ ܐܠܗ. ܒܝܕ ܛܝܒܘܬܐ ܕܪܘܚܐ ܕܩܘܕܫܐ ܒܫܪܝܐ ܝܠܗ ܐܠܗ، ܒܗܘܝܐ ܝܢܐ ܦܓܪܐ ܘܕܡܐ ܕܡܪܢ، ܒܝܗܒܐ ܝܢܐ ܚܝ̈ܐ ܘܦܘܚܠܐ ܩܐ ܟܠܗ ܒܪܢܫܘܬܐ. ܗܕܝܐ ܕܝܠܢ ܐܗܐ ܝܗܘܐ ܚܕ ܢܘܗܪܐ ܪܒܐ ܦܫܝܛܐ ܥܠ ܟܠ ܡܕܟܠܬܐ ܘܐܝܩܪܐ. ܚܪܬܐ ܒܐܡܪܐ ܝܠܗ ܓܘ ܟܬܒܐ ܕܟܗܢ̈ܐ ܦܬܐ 44 ܒܐܡܪܐ: ܡܪܢ ܟܗܢܐ ܒܠܒܗ ܘܐܡܪ: ܡܒܪܟ ܐܢܬ ܝܐ ܡܪܝܐ ܐܠܗܐ ܕܐܒܗ̈ܬܢ. ܐܒܗ̈ܬܢ ܡܢܝ ܝܢܐ؟ ܪܒܐ ܚܠܛܝ. ܐܒܗ̈ܬܢ ܝܢܐ ܒܒܢ ܐܒܪܗܡ ܘܐܝܣܚܩ ܘܝܥܩܘܒ. ܐܒܗ̈ܬܢ ܝܢܐ ܫܠܝܚ̈ܐ. ܐܒܗ̈ܬܢ ܝܢܐ ܐܢ ܦܛܪܝܪܟܐ ܕܗܘܐ ܠܗܘܢ ܩܕܡ ܕܝܢ ܘܩܕܝܫ̈ܐ ܕܥܕܬܐ، ܐܢܝ ܝܢܐ ܐܒܗ̈ܬܢ. ܘܡܪܡ ܘܡܫܒܚ ܫܡܟ ܗܠ ܥܠܡ. ܣܒܒ ܠܐ ܝܗܘܐ ܚܛܝܬ̈ܢ ܥܒܝܕ ܠܘܟ ܐܠܢ، ܐܠܐ ܒܘܫܝܘܬܐ ܕܪ̈ܚܡܘܟ ܩܡ ܦܨܬ ܠܢ ܡܢ ܫܘܠܛܢܐ ܕܚܫܟܐ ܘܩܡ ܫܕܬ ܠܢ ܠܡܠܟܘܬܐ ܕܒܪܘܢܘܟ ܚܒܝܒܐ ܡܪܢ ܝܫܘܥ ܡܫܝܚܐ. ܐܡܝܢ. ܘܐܝܐ ܨܠܘܬܐ ܝܐ ܐܡܪܗ ܟܗܢܐ، ܒܐܡܪܐ: ܘܐܘܢ ܒܐܡܪܗ ܩܨܐ ܟܗܢܐ ܠܦܓܪܐ، ܘܐܚܪܢܐ ܡܬܒ ܨܒܥܗ ܒܓܘ ܡܪܬܐ ܒܣܒܒ ܝܠ̈ܐ ܙܥܘܪ̈ܐ. ܝܥܢܝ ܫܩܠ ܡܢ ܕܐܗܐ ܦܓܪܐ ܕܩܡ ܩܨܝ ܠܗ ܥܒܕ ܓܡܘܪܝܬܐ ܙܥܘܪ̈ܐ ܩܐ ܝܠ̈ܐ ܙܥܘܪ̈ܐ. ܣܒܒ ܚܙܝܬܘܢ ܟܗܢܐ ܕܡܙܓ ܠܗ ܩܘܪܒܢܐ ܩܕܝܫܐ ܒܘܬ ܚܛܪ ܕܝܠ̈ܐ ܙܥܘܪ̈ܐ، ܩܕ ܙܐ ܗܘܝ ܠܗܘܢ ܫܪܝܟܘܬܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ. ܚܪܬܐ ܒܚܫܚ ܠܕܐܝ ܕܒܬܪܗ، ܒܐܬܝܐ ܝܠܗ ܒܬܪܗ ܒܐܡܪܐ ܡܫܡܫܢܐ ܫܪܐ: ܡܪܦܝܢܢ ܣܟܠܘ̈ܬܐ ܠܐܚܢܘ̈ܬܢ. ܡܘ ܝܠܗ ܡܥܢܝܐ ܕܐܝܐ ܚܒܪܐ ܡܪܝܐ ܚܣܐ ܚܛܗ̈ܢ ܘܣܟܠܘ̈ܬܐ ܕܥܒܕ̈ܟ؟ ܡܥܢܝܘܗ ܝܠܗ ܡܪܝܐ ܦܚܠ ܚܛܝܬ̈ܢ ܘܢܙܢܝܬ̈ܐ ܕܪ̈ܓܘܬܘܟ. ܐܗܐ ܝܠܗ ܚܕ ܡܘܕܝܢܘܬܐ ܕܡܗܘܡܢ̈ܐ، ܘܟܗܢܐ ܒܫܩܠܐ ܝܠܗ ܐܗܐ ܡܘܕܝܢܘܬܐ ܘܡܩܪܒܘܢܗ ܝܠܗ ܩܡ ܐܠܗܐ ܕܦܝܫܝ ܡܦܘܚܠܐ. ܘܚܪܬܐ ܡܫܡܫܢܐ ܝܗܘܐ ܒܛܠܒܐ ܒܛܘܦܣܐ ܕܡܠܐܟ̈ܐ ܝܗܘܐ ܨܠܘܝܐ ܒܘܬ ܚܛܪܢ ܘܐܚܢܢ ܝܗܘܐ ܒܛܠܒܐ ܪ̈ܚܡܐ. ܐܢܝ ܝܗܘܐ ܒܛܠܒܐ ܘܐܚܢܢ ܝܗܘܐ ܒܛܠܒܐ ܪ̈ܚܡܐ ܕܡܪܢ ܦܚܠ ܠܢ. ܒܛܠܒܚ ܪ̈ܚܡܐ ܩܕܡܝܬܐ ܛܠܒܚ ܒܘܬ ܚܛܪ ܓܢܢ، ܩܕܡܝܬܐ ܒܛܠܒܚ ܗܘܐ، ܟܕ ܝܘܚ ܥܒܪܐ، ܟܕ ܝܘܚ ܟܠܝܐ ܚܪܬܐ ܟܠܢ ܡܘܕܠܐ ܨܠܘܝܐ ܝܘܚ ܒܛܠܒܚ ܕܦܝܫܚ ܡܦܘܚܠܐ، ܘܡܪܢ ܟܐ ܫܡܥ ܘܟܐ ܦܚܠ. ܘܡܟܡܠܝ ܗܕ ܡܛܝܐ ܕܝܠܢ ܒܐܡܪܐ ܫܠܡܐ ܝܗܒܝܐ ܝܠܗ ܟܗܢܐ ܫܠܡܐ ܠܥܡܐ ܐܚܪܝܐ. ܐܗܐ ܫܠܡܐ ܝܠܗ ܫܠܡܐ ܕܝܗܒ ܠܗ ܡܪܢ ܠܫܠܝܚ̈ܐ ܟܕ ܩܝܡ ܠܗ ܡܢ ܓܘ ܡܝ̈ܬܐ. ܗܘ ܫܠܡܐ ܕܝܗܒ ܠܗ ܠ12 ܓܘ ܥܠܝܬܐ ܓܘ ܒܠܚܢܐ ܘܐܡܝܪܗ ܩܒܠܘܢ ܪܘܚܐ ܕܩܘܕܫܐ. ܐܝܟ ܕܝܠܗ ܡܚܙܘܝܐ ܟܕ ܗܘܐ ܠܗ ܪܡܫܐ، ܐܝ ܝܘܡܐ ܕܚܕܒܫܒܐ ܝܗܘܐ، ܬܪܥܐ ܕܥܒܝܪܐ ܝܗܘܐ، ܘܐܝܟܐ ܕܓܡܝܥܐ ܝܗܘܐ ܬܠܡܝ̈ܕܐ ܒܐܡܪܐ ܡܢ ܙܕܘܥܬܐ ܕܝܗܘܕܝ̈ܐ، ܐܬܐ ܠܗ ܝܫܘܥ ܟܠܐ ܠܗ ܒܓܘܝܗܝ ܘܐܡܝܪܗ ܫܠܡܐ ܥܡܘܟܘܢ. ܘܐܚܢܢ ܐܡܪܚ ܥܡܘܟ ܘܥܡ ܪܘܚܘܟ. ܠܐ ܝܠܗ ܥܡ ܪܘܚܐ، ܝܥܢܝ ܥܡ ܓܢܘܟ، ܕܗܘܐ ܠܘܟ ܫܠܡܐ ܓܘܢܝܐ ܕܡܨܬ ܡܩܕܫܬ، ܣܒܒ ܐܢ ܠܐ ܗܘܐ ܠܘܟ ܫܠܡܐ ܓܘܢܝܐ ܠܐ ܡܨܬ ܫܪܟܬ ܓܘ ܪܙܐ. ܝܥܢܝ ܕܒܝܩܐ ܟܝܢ ܘܟܪܒܐ ܘܒܝܫܘܬܐ ܘܫܗܘܬܝܬ̈ܐ ܓܘ ܠܒܘܟ ܠܐ ܡܨܬ ܡܩܕܫܬ ܠܕܐܗܐ ܪܙܐ ܩܕܝܫܐ. ܘܐܘܦ ܗܘ ܫܠܡܐ ܕܩܡ ܝܗܒܠ ܠܗ ܩܐܠܢ ܕܗܘܐ ܠܢ، ܐܘܦ ܐܚܢܢ ܫܠܡܐ ܗܘܝܐ ܝܠܗ ܫܠܡܐ ܒܝܢ ܥܠܝܐ ܘܬܚܬܝܐ، ܒܝܢ ܫܡܝܐ ܘܐܪܥܐ. ܒܡܢܝ؟ ܒܕܐܗܐ ܟܗܢܐ ܕܛܠܒ ܠܗ ܗܘ ܕܝܠܗ ܛܘܦܣܐ ܕܡܪܢ ܝܫܘܥ ܡܫܝܚܐ ܕܥܒܝܕ ܠܗ ܫܠܡܐ ܒܝܢ ܒܒܐ ܘܒܪܢܫܐ، ܒܝܢ ܐܠܗܐ ܘܒܪܢܫܐ، ܘܩܡ ܚܝܕ ܠܢ ܘܗܘܐ ܠܢ ܚܕ ܥܕܬܐ. ܚܙܝܐ ܝܬܘܢ ܡܫܡܫܢ̈ܐ ܝܢܐ ܛܘܦܣܐ ܕܡܠܐܟ̈ܐ ܠܐܟܐ. ܨܠܘܝܐ ܝܢܐ ܟܠܢ ܗܘܝܐ ܚܕ ܥܕܬܐ، ܥܕܬܐ ܫܡܝܢܝܬܐ ܘܥܕܬܐ ܐܪܥܢܝܬܐ ܚܝܘܕܐ ܝܠܗ. ܥܡ ܪ̈ܘܚܢܐ ܕܩܕܝܫ̈ܐ ܕܝܢܐ ܗܕܝܪ̈ܐ ܓܘ ܫܡܝܐ، ܐܘܦ ܐܢܝ ܡܢ ܡܫܒܘܚܐ ܝܢܐ ܠܡܪܝܐ ܘܨܠܘܝܐ ܝܢܐ ܒܘܬ ܚܛܪܢ. ܟܠܢ ܗܘܝܐ ܚܕ ܓܘܫܡܐ، ܣܒܒ ܓܘܫܡܐ ܕܡܫܝܚܐ ܝܠܗ ܟܠܗ ܚܝܐ. ܟܠܗ ܦܓܪܐ ܕܡܫܝܚܐ ܚܝܐ ܝܠܗ. ܐܠܐ ܐܢܝ ܡܢܝ ܛܠܩ ܠܗܘܢ؟ ܐܢܝ ܕܡܘܚܒ ܠܗܘܢ ܠܥܠܡܐ ܘܠܐ ܒܥܐ ܠܗܘܢ ܕܗܘܐ ܡܫܝܚܐ ܡܠܟܐ ܥܠܝܗܝ. ܘܐܢܝ ܕܚܝܐ ܠܗܘܢ ܓܘ ܚܛܝܬܐ ܘܡܘܚܒ ܠܗܘܢ ܫܗܘܬܝܬ̈ܐ ܕܥܠܡܐ ܘܒܛܝܠܘܬܐ ܕܝܗ، ܐܢܝ ܠܐ ܡܘܚܒ ܠܗܘܢ ܕܗܘܐ ܓܘ ܕܐܗܐ ܟܢܘܫܬܐ ܩܕܝܫܬܐ ܕܒܝܗ ܡܪܢ ܓܘܗ ܝܠܗ ܒܗܪܐ ܕܝܗ، ܘܪܘܚܐ ܕܐܠܗܐ ܕܝܠܗ ܓܘܢ ܡܗܕܘܝܢ ܡܩܕܘܫܢ ܘܒܗܪܘܢܢ ܟܠ ܥܕܢܐ. ܒܐܡܪܐ ܐܝܓܗ ܕܦܪܩܐ ܐܗܐ ܟܪܘܙܘܬܐ ܒܐܡܪܐ ܝܢܐ، ܡܐ ܫܠܡܐ ܟܪܘܙܘܬܐ ܐܡܪ ܡܫܡܫܢܐ ܨܠܝ ܫܠܡܐ ܥܡܢ. ܘܚܪܬܐ ܟܕ ܐܡܪ ܟܗܢܐ ܢܩܪܚ ܗܟܐ ܢܐܡܪ، ܒܫܪܐ ܚܪܬܐ ܨܠܘܬܐ ܕܐܒܘܢ ܕܒܫܡܝܐ، ܘܚܪܬܐ ܦܝܫܐ ܒܓܘܓܐ ܗܠ ܚܘܬܡܐ ܕܪܙܐ. ܗܠ ܐܟܐ ܒܐܬܝܐ ܝܠܗ ܚܘܬܡܐ ܕܐܗܐ ܦܣܘܩܐ ܡܢ ܦܘܫܩܐ ܕܪܙܐ ܕܥܕܬܐ ܕܡܕܢܚܐ، ܩܐ ܟܠܗ ܡܗܘܡܢ̈ܐ ܘܩܠܝܪ̈ܝܩܐ ܕܥܕܬܐ ܕܫܩܠܝ ܝܘܬܪܢܐ ܘܒܣܝܡܘܬܐ ܡܢ ܕܐܗܐ ܪܙܐ ܡܥܓܒܢܐ ܕܐܝܬܠܢ ܓܘ ܥܕܬܐ. ܘܝܠܦܝ ܡܢܗ، ܘܟܠ ܡܢܕܝ ܦܠܚ ܩܐ ܚܩܪܐ ܕܐܠܗܐ. ܡܪܢ ܥܡܘܟܘܢ، ܒܪܟ ܠܘܟܘܢ، ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܙܒܘܢ ܘܡܚܝܠܐ.